ແລກນັ້ນແລກນີ້ ເປັນນັ້ນເປັນນີ້ອີກ. ນີ້ກໍຮຽກວ່າເຫັນແກ່ຕົວເໝືອນເດີມເດ້ນີ້. ນັ້ນແຫຼະ ຕວດສອບເບິ່ງດີໆ ລະຫວ່າງອັນບຸນກັບບາບ. ແຕ່ວ່າບຸນກັບບາບບໍ່ເຂົ້າໃຈອີກ ຕ້ອງເວົ້າແບບວ່າ ລະຫວ່າງການໄດ້ເສຍສະຫຼະເພື່ອຜູ້ອື່ນ ໂດຍບໍ່ໄດ້ຫວັງສິ່ງໃດຕອບແທນເລີຍ ແມ້ແຕ່ຄຳຂອບຄຸນ ກັບລະຫວ່າງຫາຢູ່ຫາກິນເຮັດສະເພາະເຈົ້າຂອງຕົນເອງ. ນີ້ ອັນນີ້ການຊ່ວຍເຫຼືອຜູ້ອື່ນ ຫວັງເຄື່ອງຕອບແທນ ຫວັງວ່າໃຫ້ເຂົາຍ້ອງ ຫວັງວ່າໃຫ້ເຂົາຕອບບຸນແທນຄຸນ ຫຼາຍໆຢ່າງໃນຄວາມຫວັງ ຫວັງໃຫ້ເກີດເປັນຜົນປະໂຫຍດຂອງຕົນ. ອັນນີ້ ນັ້ນແຫຼະ ຕວດສອບເບິ່ງ ອັນໃດມາກ ອັນໃດໜ້ອຍ ຕົວເອງນັ້ນແຫຼະ ຕວດສອບຕົວເອງ. ແລ້ວກໍຖ້າເຮົາຊ່ວຍເຫຼືອຄົນໂດຍບໍ່ຫວັງສິ່ງໃດຕອບແທນ ໃຫ້ອາຫານສັດກໍຊ່າງ ຄືຈັ່ງເຮົາລ້ຽງໝານີ້ ເຮົາເຂົ້າໃຈວ່າເຮົາໄດ້ບຸນເນາະ. ທີ່ຈິງເຮົາກໍລ້ຽງເພື່ອວ່າໃຫ້ຮັກສາບ້ານ ບາງພວກກໍລ້ຽງໃຫ້ມັນເປັນນາຍພານ ເປັນໝາພານ ຮັກສາບ້ານ ເຫົ່າຂະໂມຍ ຮັກສາເຮືອນ ເນາະ ແລ້ວກໍເອົາມາເປັນໝູ່ແກ້ງ່ອມແກ້ເຫງົາໄປ. ອັນນີ້ກໍຢ່າເຂົ້າໃຈວ່າຊິໄດ້ເດ້ ຈັກບໍ່ລະ? ຖ້າລ້ຽງຊື່ໆ ລ້ຽງໂດຍບໍ່ມີອີ່ຫຍັງຕອບແທນ ອັນນັ້ນຈັ່ງຊິເອີ້ນວ່າໄດ້ບຸນ. ແລ້ວຈັ່ງວ່າສ່ວນມາກມັນກໍລ້ຽງເພາະວ່າມັນຍຶດ ແລ້ວກໍເປັນເຈົ້າຂອງມັນພ້ອມ ແລ້ວກໍເອົາໄວ້ເຝົ້າບ້ານ ເອົາໄວ້ໄລ່ຂະໂມຍ ເອົາໄວ້ເຫົ່າຍາມຄົນມາກາງຄ່ຳກາງຄືນນັ້ນແຫຼະ ແມ່ນບໍ່ລະ? ຈັ່ງຊັ້ນ ຄືລ້ຽງງົວລ້ຽງຄວາຍ ລ້ຽງໄວ້ຫຍັງ? ລ້ຽງໄວ້ຂາຍເນາະ ລ້ຽງໄວ້ຄ້າໄວ້ຂາຍເດ້ ລ້ຽງໄວ້ໃຊ້ງານເດ້ ຈັ່ງຊັ້ນເໝືອນກັນ. ໝາກໍລ້ຽງໄວ້ໃຊ້ງານ ຫວັງຜົນປະໂຫຍດຈາກມັນເໝືອນກັນ. ງົວຄວາຍກໍເໝືອນກັນ ລ້ຽງໄກ່ກໍເໝືອນກັນ ໄວ້ຄ້າໄວ້ຂາຍ ໄວ້ຂາຍກິນເນາະ. ລ້ຽງຊື່ໆນີ້ໂດຍບໍ່ໄດ້ຫວັງຫຍັງນີ້ ມັນມີບໍ່? ເອົາ ອັນນີ້ແຫຼະ ຈັ່ງເອີ້ນວ່າ ທຳປະໂຫຍດເພື່ອຜູ້ອື່ນ ໂດຍບໍ່ໄດ້ຫວັງສິ່ງໃດຕອບແທນ. ນີ້ຄືຮຽກວ່າທຳເພື່ອລະເພື່ອປ່ອຍຈິງໆ ໂດຍບໍ່ໄດ້ມີຄຳວ່າລະວ່າປ່ອຍ ແຕ່ວ່າເຮັດຊື່ໆຊະດ້ວຍຊ້ຳ ແມ່ນບໍ່ລະ? ນັ້ນແຫຼະ ອັນນີ້ຊື່ວ່າຊິເຂົ້າໃຈແຕ່ລະອັນແຕ່ລະຢ່າງ ໂອ້ຍ ບໍ່ທຳມະດາເດ້. ບາດນີ້ຄຳວ່າໄປໃສ? ໄປທຳບຸນເນາະ ອະທິບາຍໄປທຳບຸນບາດນີ້ເດີ ໃຊ້ຄຳວ່າບຸນນັ້ນແຫຼະໄປ ຕາຍລະ ໃສ່ຊອງຈັກ 100 ໜຶ່ງ ອັນນັ້ນນີ້ກໍຖວາຍໄປ. ບາດນີ້ກໍຂໍໄດ້ບາດນີ້ ສາທຸເດີ ນະວ່າໄດ້ໃຫ້ພົ້ນທຸກພົ້ນຍາກນັ້ນ ເຫັນບໍ່? ແຕ່ຄຳວ່າພົ້ນທຸກພົ້ນຍາກມັນກໍພໍແຮງແລ້ວເນາະ ໃຫ້ຖືກລອດຕະລີລາງວັນທີ 1 ມັ້ງ ໃຫ້ບໍ່ເຈັບໄຂ້ໄດ້ປ່ວຍ ໃຫ້ອາຍຸຍືນ ບໍ່ໃຫ້ພັດພາກ ໃຫ້ລວຍເງິນແສນເງິນລ້ານ ໃຫ້ສົມຫວັງປາດຖະໜາ ໃຫ້ລູກຫຼານຜູ້ຂ້າບຸນຮັກສາ ເທວະດາຄຸ້ມຄອງ ເກີດພົບໃດຊາດໃດກໍຢ່າໃຫ້ພັດພາກຈາກກັນ ມັນຍັງໄປເກີດລະ ເກີດຊາດໃດກໍໃຫ້ເປັນຄົນລ່ຳຄົນລວຍຄົນມີ ເປັນເສດຖີເຈົ້າຟ້າມະຫາກະສັດ ນັ້ນລະເອີ້ນວ່າເຫັນແກ່ຕົວ ນັ້ນລະເອີ້ນວ່າ ທຳທານເພີ່ມທຸກ ທຳບຸນກໍເພີ່ມບາບພ້ອມ. ບາບແປວ່າກັງວົນເຮົາຮ້ອນກະວົນກະວາຍເດ້ ກັງວົນເຮົາຮ້ອນກະວົນກະວາຍ ນັ້ນແຫຼະ. ບາງທີທີ່ຊິໄປທຳເສີຍໆເລີຍນະ ມັນຊິມີບໍ່? ໃສ່ຊອງມາແລ້ວ 100 ໜຶ່ງ 200 ຫຼືລ້ານກໍຊ່າງ ເສີຍໄປເລີຍ ບໍ່ຄິດຫຍັງເລີຍ. ມັນມີບໍ່ຫຼື ມັນບໍ່ຄ່ອຍມີເດ້ເນາະ. ມີແຕ່ຂໍໄປຕະພຶດຕະພືໄປ. ແມ້ກະທັ່ງເວລາເປັນຄະດີຄວາມເຈົ້າຂອງຜິດແທ້ໆ ກໍຍັງໄປທຳແນວຈັ່ງຊີ້ ເພື່ອໃຫ້ເຈົ້າຂອງຊະນະເດ້ເນາະ ແມ່ນບໍ່ລະ? ຈັ່ງວ່າໃຫ້ທຸກຄົນຕວດສອບເບິ່ງເດີ ເກີດມານີ້ມີປະໂຫຍດເພື່ອຜູ້ອື່ນຈັກໜ້ອຍແລ້ວຫຼືຍັງນີ້ແໝ ເຮັດເພື່ອຕົນເອງ ໂອ້ຍ ຖ້າຊິເປັນປຽບທຽບຄະແນນ 100 ໜຶ່ງ ເຕັມ 100 ລະ ບັດນີ້ເຮັດເພື່ອຜູ້ອື່ນນະ ຢ້ານບໍ່ມີຢູ່ ບໍ່ມີ ທັງບໍ່ມີທັງຕິດລົບອີກ ທຳມະດາເດ້ ສຳຫຼວດຕົວເອງເດີ ທີ່ເຮົາໄດ້ທຳປະໂຫຍດເພື່ອຜູ້ອື່ນໂດຍບໍ່ຫວັງສິ່ງໃດຕອບແທນ ຄືການເທສາດ ພວກເສດອາຫານຖິ້ມ ເຂົ້າໃຈບໍ່? ເສດອາຫານທີ່ເຮົາກິນແລ້ວ ເຮົານັ້ນສາດຖິ້ມໄປ. ເອົ້າ ຕຳບັກຫຸ່ງເກົ່າໆນີ້ມັນບູດແລ້ວນີ້ ຫຼືອີ່ຫຍັງທີ່ວ່າ ສາດຖິ້ມຊະ ນັ້ນຊິໄດ້ບຸນຕອນນັ້ນແຫຼະ ເພາະວ່າມັນບໍ່ຄິດນຳ ຮູ້ຈັກບໍ່? ສັດກໍໄດ້ກິນເດ້ ບໍ່ວ່າຊິເປັນມົດດຳມົດແດງ ບໍ່ວ່າຊິເປັນອີ່ຫຍັງລະ ໄຮດິນ ມົດດຳມົດແດງ ໄຮດິນ ນົກ ໜູ ຫຼືສັດອື່ນໆ ໜູ ຫຼືທີ່ມັນເອົາມາກິນ ນັ້ນແຫຼະ ຕອນມັນໄດ້ ໄດ້ສ່ຳນັ້ນແຫຼະ. ຄົນທັງຫຼາຍທີ່ທຳບຸນແລ້ວອະທິຖານຂໍສິ່ງນັ້ນສິ່ງນີ້ ເພື່ອໃຫ້ເກີດລາບຍົດສັນລະເສີນສັກກາລະ ຕະຫຼອດທັງຢູ່ດີມີສຸກ ແລະ ເປັນໄປເພື່ອໃນພາຍພົບໜ້າ ຮຽກວ່າປາດຖະໜາສະຫວັນ ຫຼືປາດຖະໜາການໄດ້ມາເກີດເປັນເຈົ້າຟ້າມະຫາກະສັດອີກ ອັນບໍ່ໄດ້ບຸນສ່ຳເຮົາສາດອັນນ້ຳຖິ້ມຊື່ໆເດ້. ເຂົ້າໃຈບໍ່ລະ? ພວກເຈົ້າຂໍ ພວກເຈົ້າເພີ່ມຕັນຫາ ເພີ່ມຄວາມຢາກຂອງຕົວເອງທີ່ມັນມີຢູ່ແລ້ວ ແມ່ນບໍ່ລະ? ເພີ່ມຕັນຫາຄືຄວາມຢາກ ເພີ່ມອຸປາທານຄືຄວາມຍຶດໝັ້ນຖືໝັ້ນເຂົ້າໄປອີກເດ້ນັ້ນ. ສົມມຸດວ່າພວກເຈົ້າແມ່ນໄປເກີດຕາມທີ່ວ່າມາ ມັນກະຊິບໍ່ຫິວ ບໍ່ຮ້ອນ ບໍ່ໜາວ ບໍ່ເຈັບ ບໍ່ປວດ ບໍ່ປ່ວຍບໍ? ບໍ່ຕາຍບໍ? ເໝືອນເດີມເນາະ. ຈັ່ງຊັ້ນແຫຼະ ຂະໜາດບຸນເພິ່ນກໍຍັງວ່າປຸນຍາພິສັງຂານ ການກະທຳຄວາມດີແລກເພື່ອໃຫ້ຄວາມເປັນໄປ ບຸນເປັນເຄື່ອງຕົກແຕ່ງໃຫ້ເປັນໄປຕາມທີ່ຕົວເອງຍຶດ ຫຼືວ່າຫຍັງກັບອະປຸນຍາພິສັງຂານ ບໍ່ຈັກຫຍັງເລີຍ ນັ້ນແຫຼະ ຈັ່ງຊັ້ນ. ເຮົາສາດນ້ຳຖິ້ມລົງໄປໃນຂີ້ດິນ ມັນມີສັດໄດ້ກິນເດ້ ຮູ້ຈັກບໍ່ລະ? ມັນມີແບັກທີເຣຍ ມັນມີຫຍັງຢູ່ໃນຫັ້ນຢູ່ເດ້ ມັນຊຶມລົງໄປ ມັນກໍສັດຊະນິດໜຶ່ງທີ່ເຮົາບໍ່ເຫັນ ຕາເນື້ອໆ ບໍ່ເຫັນ ອາດຈະໃຊ້ກ້ອງໂທລະທັດເບິ່ງຊີ້ກໍໄດ້ ມີຕ່າງຫາກໝ່ອງມັນໄດ້. ອັນນີ້ເຮົາບໍ່ໄດ້ຄິດເອົາເດ້ ຟັງຄຳເວົ້າຄຳສອນຂອງພະພຸດທະເຈົ້າເບິ່ງເດີນະ ທີ່ວ່າທຳບຸນເລື່ອນໝື່ນເລື່ອນແສນ ຫຼືປະມານພຽງໃດກໍຊ່າງ ຖ້າພວກເທີທັງຫຼາຍຍັງປາດຖະໜາໃນມີຄວາມຫວັງ ອັນນັ້ນນະ ຮຽກວ່າທຳທານເພີ່ມທຸກ ຫຼືທຳບຸນເພີ່ມບາບ ເພາະໄມ່ຮູ້ວ່າຕົວເອງກຳລັງຍຶດໝັ້ນຖືໝັ້ນ ສະສົມ ແລະ ໝັກໝົມຊຶ່ງຕັນຫາ ແລະ ອຸປາທານມາກຍິ່ງໆຂຶ້ນໄປອີກ ຈຶ່ງຮຽກວ່າປຸນຍາພິສັງຂານ ເຂົ້າໃຈວ່າບຸນ ຫຼືທຳຄວາມດີນັ້ນ ວ່າເຈົ້າຂອງຊິໄດ້ບຸນ ແຕ່ວ່າບໍ່ຮູ້ຈັກບຸນ ຈັກບໍ່ລະ? ບຸນມັນຄືຄວາມສະຫງົບເຢັນ ຄືບໍ່ຫວັງ ບໍ່ປາດຖະໜາ ບໍ່ຂໍນັ້ນເອງ. ຖ້າບຸກຄົນຕັ້ງໃຈດີແລ້ວວ່າເຮົາຈະໄປໃຫ້ທານແກ່ໝູ່ເຫຼົ່າສະມະນະຊີພາມທັງຫຼາຍຜູ້ບຳເພັນພຽນ ໂດຍຕັ້ງໃຈ ແຕ່ວ່າບໍ່ອະທິຖານ ບໍ່ຂໍຫຍັງເລີຍ ນັ້ນແຫຼະຈຶ່ງເອີ້ນວ່າບຸນ ຈັກບໍ່ລະ? ພວກເຈົ້າຊິບໍ່ໄດ້ເລົາຮ້ອນກັງວົນ ບໍ່ໄດ້ຫວັງ ບໍ່ໄດ້ເພີ່ມຕັນຫາ ແລະ ອຸປາທານ ນີ້ມັນລະຕັ້ງແຕ່ເລີ່ມທານແລ້ວ. ເພິ່ນຈັ່ງວ່າ ບຸກຄົນທັງຫຼາຍທີ່ເຂົ້າໃຈໃນການທຳບຸນ ແລະ ທຳທານ ເລີ່ມເປັນບຸນ ແມ້ກະທັ່ງເທເສດອາຫານຖິ້ມລົງໄປໃນກອງຂະຫຍະຍັດເຍື້ອ ຫຼືໃນທີ່ນ້ຳຄຮ່ຳນ້ຳຄຣາ ຕະຫຼອດທັງເທ ຫຼືວ່າຫວ່ານເຂົ້າ ຫວ່ານໄປຊື່ໆນີ້ແໝ ໂດຍບໍ່ໄດ້ມຸ່ງຫວັງສິ່ງໃດຕອບແທນ ອັນນັ້ນຈຶ່ງເປັນບຸນເປັນກຸສົນມະຫາສານແທ້ ອັນນັ້ນ. ເພິ່ນຈັ່ງວ່າຈະກ່າວໄປໃຫຍ່ກັບຜູ້ທີ່ຕັ້ງໃຈໃຫ້ທານ ໃຫ້ທານດ້ວຍສະຫຼະຄວາມເຫັນແກ່ຕົວຂອງຕົວເອງ ກັບໝູ່ເຫຼົ່າສະມະນະຊີພາມທັງຫຼາຍ ນີ້ຈັ່ງຊິເປັນເດີ. ສ່ວນມາກກໍຄືເຮົາທຳທານເພີ່ມທຸກ ທຳບຸນເພີ່ມບາບ. ຄຳວ່າບຸນທີ່ພວກເຮົາໃຊ້ຢູ່ຊຸມື້ນີ້ ຄືຄົນທຳບຸນວ່າບຸນແຈກເຂົ້າເນາະ ບຸນແຈກເຂົ້າ ບຸນພະເວດ ບຸນກະຖິນ ບຸນບວດເພື່ອອຸທິດ ຈັ່ງຊີ້ເນາະ ເຮົາໃຊ້ຄຳວ່າຈັ່ງຊີ້. ບາດນີ້ບຸນແຈກເຂົ້າ ບຸນບວດ ບຸນອຸທິດ ຫຍັງກໍແລ້ວແຕ່ເຖາະ ຂ້າສັດທີໜຶ່ງ ແມ່ນບໍ່? ກິນເຫຼົ້າ ກິນເຫຼົ້າກ່ອນຢູ່ດອກໄປ. ສ່ວນມາກຄຸຍກັນ ຕົກລົງກັນສາກ່ອນ ຄືກິນເຫຼົ້າກ່ອນ. ຖ້າມີເຫຼົ້າ ມີການຂ້າ ຈົບລະ ຢ່າຫວັງວ່າຊິໄດ້ອານິສົງຈາກການທຳບຸນທີ່ຕົວເອງໃສ່ຄວາມໝາຍວ່າບຸນ. ເອົາປຽບທຽບຊຸມື້ນີ້ໂລດນາ. ເຫັນບໍ່ ຈ້າງອັນວົງດົນຕີ ຈ້າງໝໍລຳ ນັກຮ້ອງ ນັກສະແດງໄປ ມີແຕ່ຂ້າກັນ ແມ່ນບໍ່? ບຸນຢູ່ບໍ່ນັ້ນ? ເທິງພາຍນອກ ແລະ ພາຍໃນ ກັງວົນ ແລະ ເຮົາຮ້ອນຕະຫຼອດເລີຍ. ມັນເຮົາຮ້ອນຕັ້ງແຕ່ເລີ່ມອັນປຶກສາກັນ ເອົາແບບໃດເຮົາ ພຸ້ນ ຖຽງກັນແຕ່ທີແລກແລ້ວ ນັ້ນແຫຼ້ວ ແມ່ນບໍ່ລະ? ນີ້ແມ່ນຄວາມຈິງທີ່ພວກເຮົາຮູ້ໆ ເຫັນໆ ກັນຢູ່ນີ້ແໝ. ເອົາ ງານໃດບໍ່ຂ້າກັນ ເອົາ ບໍ່ມີຈັກງານເລີຍ. ຈັ່ງຊັ້ນແຫຼ້ວ ໄດ້ເອີ້ນວ່າພວກນີ້ທຳບຸນເພີ່ມບາບນັ້ນແຫຼະ ແຕ່ວ່າໃຊ້ຄຳວ່າບຸນ ເປັນຈັ່ງຊັ້ນ ທຸກບ້ານເລີຍ. ພາສາຫຍັງ ແຕ່ເດັກນ້ອຍນັກຮຽນໄປຊ້ອມດົນຕີກໍຍັງຕີກັນໄດ້ເນາະ. ຊິວ່າອີ່ຫຍັງກັບການໄປລວມກັນຈັ່ງຊັ້ນ. ໂອ້ ມັນຫຼາຍຢ່າງເດ້ ຖ້າເຮົາຊິທຽບເລື່ອງ ແລ້ວກໍການເຂົ້າໄປຈັດມະຫໍລະສົບພົບງັນ ລື່ນເລີງບັນເທີງໃນສະຖານທີ່ອັນເປັນວັດວາອາຮາມນີ້ ຄິດວ່າຊິໄດ້ຢູ່ບໍ່? ບໍ່ໄດ້ໄດ້ຈັກເມັດໜຶ່ງ. ແຖມຊ້ຳໄປທຳລາຍຂໍ້ວັດປະຕິບັດໃນໝູ່ສົງພ້ອມເດ້. ນັ້ນແຫຼະ ຖ້າຊິວ່າເລື່ອງກ່ຽວເນື່ອງ ແລະ ກ່ຽວຂ້ອງ ສົງນັ້ນກໍບໍ່ຮູ້ຈັກຫຍັງ ກໍໃຫ້ເຂົາເຮັດ ແມ່ນບໍ່ລະ? ກໍໃຫ້ເຂົາເຮັດເດ້ນັ້ນນະ. ນັ້ນແຫຼະ ຈັ່ງວ່າມັນເລີຍການທີ່ອະທິບາຍອີ່ຫຍັງໄປພໍແຮງແລ້ວດຽວນີ້ ເພາະວ່າໝູ່ພິກສຸສົງເຫຼົ່ານັ້ນກໍບໍ່ຝຶກຫັດຕົວເອງ ບໍ່ສຶກສາໃນຂໍ້ທຳ ຂໍ້ວິໄນເນາະ ບໍ່ສຶກສາພະວິໄນ ບໍ່ສຶກສາທຳ ບໍ່ປະຕິບັດຕົນພ້ອມ ເຮັດໄປນຳໃດກໍເຮັດໄປນຳກັນໄປເລີຍ ເຮັດໄປຕາມປະເພນີທີ່ທຳຕາມສືບໆຕໍ່ໆກັນມາເດ້ເນາະ ແນວຈັ່ງຊັ້ນເດ້ ເຮັດຕາມປະເພນີສືບຕໍ່ກັນມາ ລັກສະນະນັ້ນ ຄິດວ່າຊິໄດ້ຢູ່ບໍ່? ນັ້ນແຫຼ້ວ ສ່ຳນັ້ນ ນີ້ແຫຼະທີ່ເພິ່ນວ່າເປັນຫຍັງຄືເປັນໜີ້ສົງມັ້ງ ກໍເອົາສະຖານທີ່ນີ້ໄປເປັນທີ່ຈັດງານລື່ນເລີງບັນເທີງ ບາງໝ່ອງກໍເປັນທີ່ຈອດລົດເອົາເງິນພ້ອມ ເປັນລານຈອດລົດ ເປັນໝ່ອງທຳທຸລະກິດໄປລະ ເຫັນບໍ່ນັ້ນ? ເປັນລານຈອດລົດເສຍເງິນ ເປັນໝ່ອງຄ້າຂາຍ ຂາຍປີ້ງໄກ່ ຂະໜົມ ນົມເນີຍ ເສື້ອຜ້າໜ້າແພ ເຄື່ອງໃຊ້ໄຟຟ້າທຸກຊະນິດ ເຍາະ ຂາຍລົດ ຂາຍທຸກຢ່າງຫັ້ນລະ ແມ່ນບໍ່ລະ? ຜິດເບິດລະເດ້ນັ້ນນະ ແລ້ວ ນີ້ລະຈັ່ງວ່າພວກເຮົາມັນຈັ່ງປອດການຂາຍ. ແຕ່ກີ້ເຂົາກໍເຂົ້າມາຂາຍຢູ່ ແຕ່ວ່າເຮົາກໍບອກວ່າບໍ່ໃຫ້ມາຂາຍນັ້ນຂາຍນີ້ ເຂົ້າໃຈວ່າເຮົາຊື້ທີ່ມັນບໍ່ແມ່ນເດ້ ເຮົາຈ້າງບໍ່ໃຫ້ມາຂາຍ ມາເທົ່າໃດເຮົາເໝົາເບິດ ເໝົາເບິດ ແລ້ວກໍບອກວ່າຢ່າມາອີກເດີ ນະ ຊັ້ນແຫຼະ ຈັ່ງຊັ້ນ ກໍເຮົາຊິຮັກສາພະວິໄນ ເຮົາຊິຮັກສາພະທຳ ເຮົາຮັກສາເທິງພະວິໄນ ເທິງທຳມະລວມກັນ ເຂົາກໍວ່າເຮົາອີກຢ່າງໜຶ່ງ ເພາະວ່າຫຍັງ ຄວາມເຄີຍຊິນຂອງເຂົາເນາະ ໄປວັດໃດ ວັດໃດທີ່ບໍ່ມີການປະຕິບັດ ທີ່ບໍ່ເຖິງທຳເນາະ ວັດໃດທີ່ບໍ່ເຖິງທຳນັ້ນນະ ມັນຊິເປັນປົກກະຕິ ເຂົາໄປຂາຍໄອຕິມ ເຂົາໄປຂາຍນັ້ນ ເອກອາກ ເອກອາກຢູ່ເນາະ ແມ່ນບໍ່ລະ? ແມ້ກະທັ່ງເຂົາໄປຂາຍຫວຍ ຢູ່ນີ້ກໍເຄີຍມີເດ້ ເຂົ້າມານະ ເຄາະປະຕູເຮົາ ເຕີງ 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 ອາຈານ ອາຈານ ເອົາລາງວັນທີໜຶ່ງມາໃຫ້ ເບິ່ງດູນັ້ນ ຈັ່ງຊັ້ນແຫຼະ ເຂົາຊິນ ໝູ່ພິກສຸສົງທັງຫຼາຍເຫຼົ່ານັ້ນ ບໍ່ປະຕິບັດໂຕໃຫ້ເຂົາເຫັນເປັນຕົວຢ່າງ ເຮົາກໍເປີດປະຕູອອກມາແລ້ວ ເອີຍ ຖ້າມຶງຮູ້ປານນັ້ນ ມຶງຄືບໍ່ຊື້ເອົາເອງ ມຶງມາຂາຍແມ່ມຶງຫຍັງ? ຜູ້ໃດໃຫ້ມຶງເຂົ້າມາເຮັດແບບນີ້ໂລດລະ ຈັ່ງຊັ້ນແຫຼ້ວ ກໍວ່າເຮົາເວົ້າບໍ່ດີລະ ຈັ່ງຊັ້ນຕົວະ ແຕ່ວ່າເວົ້າດີກໍຄືຊື້ນ້ຳມັນເນາະ ຈັ່ງຊັ້ນແຫຼ້ວ ນີ້ຄືຄວາມເຄີຍຊິນຂອງທີ່ເຫັນທົ່ວໄປໂດຍ 99% ນະ ຍັງເປີເຊັນໜຶ່ງຢູ່ ທີ່ມີໝ່ອງເພິ່ນດີຢູ່ກໍມີນະ ເອົາ ວັດອື່ນໆ ບາດນີ້ຂາຍເລກ ເຕັມວັດ ເກັ່ງເລກນຳກັນນັ້ນແຫຼະ ພວກບວດເຂົ້າໄປແລ້ວ ເປັນໄດ້ຝັນດີບໍ່ມື້ນີ້ ຊື້ນຳກັນ ຊື້ຕິດກັນ ຕິດເສັ້ນເລກນະ ອາຍະຢູ່ ຄົນກໍບໍ່ຕາຍໃຫ້ໄປສວດເອົາຊອນຈັກເທື່ອ ຈັ່ງຊີ້ກໍມີເດ້ ບາດນີ້ເຂົາມາທວງກັນ ດຽວກ່ອນ ນັ້ນກ່ອນ ອັນນີ້ກ່ອນ ເອົາໄປຜິດກັນ ຕີກັນກັບແມ່ຄ້າຂາຍເລກກໍມີ ທຳມະດາບໍ? ນັ້ນແຫຼະ ຄືມັນ ເຂົາເຫັນເປັນລັກສະນະເປັນປົກກະຕິແລ້ວ ເຂົາບໍ່ເຄີຍເຫັນແນວນີ້ ນີ້ຄືເຮົາເຮັດຢູ່ນີ້ບໍ່ເຄີຍເຫັນ ເຮົາ ຮົາວ່າເຮົາພະຍາຍາມຮັກສາຂອງເດີມຂອງເກົ່າໄວ້ນະ. ມັນກໍເລີຍເປັນເລື່ອງທີ່ຜິດແປກແຫວກແນວໃນທີ່ເຂົາເຮັດມາ ແມ່ນບໍ່ລະ? ນັ້ນແຫຼະ ຈັ່ງຊັ້ນແລ້ວ ຖ້າບໍ່ມີຂໍ້ວັດປະຕິບັດ ບໍ່ມີພະວິໄນ ມັກຜົນນິບພານຊິມາໃສ? ຖ້າພະວິໄນບໍ່ຕັ້ງຢູ່ໃນບຸກຄົນຜູ້ຝຶກຫັດປະຕິບັດຕົນເອງ ມັກຜົນນິບພານກໍຢ່າຫວັງວ່າມັນຊິມີ. ຖ້າໝູ່ພິກສຸສົງທັງຫຼາຍບວດເຂົ້າມາແລ້ວ ເພິ່ງຮັກສາພະວິໄນ ພະວິໄນເປັນເຄື່ອງຮັກສານັກບວດ. ເມື່ອນັກບວດຮັກສາພະວິໄນ ກໍເພິ່ງຫວັງໄດ້ຊຶ່ງມັກຜົນນິບພານນັ້ນເອງ ເຫັນບໍ່ລະ? ຕາບໃດທີ່ມັກມີອົງແປດ ຕະຫຼອດທັງພະວິໄນຕັ້ງຢູ່ກັບໝູ່ເຫຼົ່າພິກສຸ ຕາບນັ້ນຍັງມີໂສດາ ສະກິທາ ອະນາຄາ ອະລະຫັນພ້ອມ ມີ ແຕ່ເຂົາບໍ່ປາກ ຈັກວ່າລະ. ສະຖານທີ່ໃດໆບໍ່ມີອົງການປະຕິບັດ ມັນຈະໄປມີມາແຕ່ທາງໃດ? ແຕ່ລະມື້ແຕ່ລະເວັນຫຍຸ້ງຍາກ ແຕ່ລະ ຊຸມື້ນີ້ຫັ້ງເລກຫຼາຍເນາະ ຈັກເລກແມ່ງອີ່ຫຍັງຫຼາຍຄັກກະດໍ້. ເປັນຈັ່ງຊັ້ນເດ້ ເຂົາເຈົ້າກໍຂາຍໄອຕິມເອກອາກ ເອກອາກ ເອກອາກເຂົ້າມາ ເຂົາເຈົ້າກ້ອງແລ້ງ ກ້ອງແລ້ງ ກ້ອງແລ້ງ ແມ່ນບໍ່ລະ? ຫຼິ້ນໄປ ຫົວໄປນຳນັ້ນແຫຼະ. ຈັ່ງຊັ້ນ ເຂົາຊິນແນວນັ້ນ ກໍເຮົາຊິເປັນພວກແປກໆ ແມ່ນບໍ່ລະ? ເຂົາຊິນແນວນັ້ນ ບໍ່ມີຜູ້ຝຶກຫັດປະຕິບັດ. ເພິ່ນບໍ່ໄດ້ເລືອກເດ້ ກັບວ່າທຳມະຍຸດ ຫຼື ມະຫານິກາຍ ຄືກັນເບິດລະນາ. ຍັງຢູ່ເປີເຊັນໜຶ່ງ 99 ເປີເຊັນ ຍັງເປີເຊັນໜຶ່ງ ຫຼືຊິເຄິ່ງເປີເຊັນບຸ ຈັ່ງຊັ້ນແຫຼະ. ນັ້ນແຫຼະ ມັນຈັ່ງວ່າແຕ່ລະຄົນ ແຕ່ລະຄົນ ມັນຍາກຢູ່ເດ້ ທີ່ຊິມາຫາຜູ້ອະທິບາຍແບບນີ້ ຄືມັນຕ້ອງຝືນຄືຫຍັງເດ້ ຝືນກິເລດເຈົ້າຂອງນຳ ຝືນກິເລດຄົນອື່ນນຳ. ແຕ່ຖ້າຜູ້ບໍ່ມີກິເລດແລ້ວ ມັນບໍ່ຝືນດອກ ມັນເວົ້າເປັງປັງເປັງປັງໄປໂລດ ເວົ້າບໍ່ໄດ້ງຶດບໍ່ໄດ້ງໍຫຍັງໂລດ. ບາດນີ້ພວກຕໍ່ຕ້ານກໍວ່າ ມຶງຈັ່ງອາໄສຂ້າວຊາວບ້ານເຂົາແດກ ມຶງຈະຕ້ອງຢ່າງນັ້ນ. ໂອ້ຍ ກູແດກຂອງເທວະດາກໍຍັງໄດ້ ກໍຈັ່ງຊັ້ນແຫຼະ. ເຮົາຢາກຍິ່ງຢູ່ເດ້ ເຮົາກໍເລີຍເນາະ ບໍ່ໄດ້ງຶດໄດ້ໂລດແຫຼ້ວ. ຄົນຈັ່ງຊັ້ນບໍ່ເຂົ້າວັດ ຄົນຈັ່ງຊັ້ນບໍ່ທຳບຸນທຳທານ ແມ່ນໄປທຳ ຄຳວ່າທຳບຸນຂອງເຂົາກໍຄືທຳແລກ ແມ່ນບໍ່ລະ? ທຳແລກ ແລກຂອງ ຂໍນັ້ນຂໍນີ້ພ້ອມ ແຕ່ວ່າຢາກທວງບຸນຄືນເຫຼືອເກີນ ເຈົ້າຂອງບໍ່ເຮັດຫຍັງ ຢາກທວງວ່າຄືເຈົ້າຂອງອັນເປັນຜູ້ກຳນົດມັກຜົນນິບພານນີ້ເນາະ ຄືເຈົ້າຂອງເປັນເຈົ້າສາສະໜາ ຄືອັນເຈົ້າຂອງ ຖ້າບໍ່ມີກູນີ້ບໍ່ມີດອກ ມຶງບໍ່ໄດ້ນິບພານດອກ ພຸ້ນດີເນາະ ຂະໜາດນັ້ນເດ້. ໂອ້ຍ ບໍ່ທຳມະດານະ. ບາງພວກມາຂໍເລກຂໍຫວຍວ່າຊັ້ນ ມຶງບໍ່ໄດ້ຮຽນໜັງສືບໍ່? ອໍ ມຶງຍັງຄິດເອົາເອງບໍ່ເປັນເນາະ. ໂອ້ຍ ຖ້າແນ່ຈິງບອກເລກຕິ ມາສ້າງໃຫ້ວ່າຊັ້ນ. ໂອ້ຍ ໂຄດພໍ່ໂຄດແມ່ມຶງນີ້. ເຂົາກໍເວົ້າຄືກັນ ຖ້າກູຮູ້ ກູຊິບອກແມ່ມຶງຫຍັງ? ກູກໍຊື້ເອົາເອງຕົວະ ຄືກັນຕົວະເນາະ. ຖ້າກູຮູ້ ກູຊິບອກແມ່ມຶງ ກູກໍຊື້ເອົາເອງຕົວະ. ຈັ່ງຊັ້ນແຫຼ້ວ ເຂົາບໍ່ໄດ້ຮູ້ຈັກຫຍັງຊະເລີຍເດ້. ວ່າຫຍັງ ໝູ່ພິກສຸສົງທັງຫຼາຍທີ່ບວດເຂົ້າໄປແລ້ວ ກໍພາເຂົາຊື້ຫວຍຊື້ເບີແໝ. ຮອດວັນທີ 15 16 ແມ່ນແລ້ວ ບາດນີ້ໄປແລ້ວ ຫາຂູດຕົ້ນໄມ້ແລ້ວບາດນີ້. ໄປອຸສັກເຄ ກາເມຈະໂລກາທິປະຕິປະຕິພາຫາຍະແລ້ວບາດນີ້. ເວົ້າຫາແມ່ມຶງບໍ? ມຶງກໍພາກັນຮຽນໜັງສືຢູ່ ສອງສູດຄູນກໍເປັນຢູ່ເນາະ. ຈັ່ງຊັ້ນແລ້ວ ນັ້ນແຫຼະ ຊື້ຂາຍແລກປ່ຽນ ດູເຂົ້າດູເຂົ້າ ທັງໆທີ່ຮູ້ ມັນບໍ່ແມ່ນເດ້. ສ່ຳຊິວ່າເປັນປາຈິດຕີ ຫຼື ທຸລະໄຈ ມາຮອດປາລາຊິກພຸ້ນ ທຳມະດາບໍ? ຖ້າຊິເວົ້າເລື່ອງນີ້ເດ້ ໂກງເງິນເຂົາ ເອົ້າ ແມ່ນບໍ່ຊັ້ນ? ໂກງເງິນເຂົາເດ້ນັ້ນນະ ພວກບໍ່ໃຊ້ຫັ້ນ. ຈັ່ງຊັ້ນແຫຼ້ວ ມີເບິດນັ້ນແຫຼະ ແຕ່ເຮົາບໍ່ ໂອ້ຍ ຢາກວ່າ 99 ເປີເຊັນນັ້ນແຫຼະ ວ່າໄປຄືເກົ່າຫັ້ນແຫຼະ. ແຕ່ວ່າເຮົາເຄີຍເຫັນອັນແມ່ຄ້າຫວຍຕີກັນກັບອັນພິກສຸທັງຫຼາຍເຫຼົ່ານັ້ນ ທວງເງິນຄ່າຫວຍກັນເນາະ. ເຫັນຢູ່ເດ້ ບໍ່ແມ່ນວ່າບໍ່ເຫັນເດ້. ໂອ້ຍ ຫຼາຍຢ່າງ ນັ້ນແຫຼະ ຄົນບໍ່ເຂົ້າໃຈດອກ. ຄືວ່າລະຄົນ ມັນແປວ່າວຸ້ນ ເປັນຈັ່ງຊັ້ນ. ບໍ່ແມ່ນວ່າເຂົາບວດເຂົ້າມາແລ້ວຊິໄດ້ບຸນເລີຍເດ້ ບໍ່ແມ່ນເດີ. ເຈົ້າ ຄຳຂໍບວດເຈົ້າວ່າ ນິບພານະສັດຈິກິລິຍານີ້ ເຫັນບໍ່ນີ້? ກໍຄືວ່າ ຂ້າພະເຈົ້າຂໍຮັບຜ້າກາສາວະພັດນີ້ມາທຳໃຫ້ແຈ້ງຊຶ່ງພະນິບພານເດ້. ເຈົ້າທຳໃຫ້ແຈ້ງຫຍັງ ບໍ່ແມ່ນຮັບຜ້າກາສາພັດແລ້ວໄດ້ບຸນ ເປັນຜູ້ມີບຸນ ບໍ່ທັນແມ່ນເດ້. ຖ້າຢາກມີບຸນກໍລະຄວາມຢາກໄດ້ມາກເທົ່າໃດ ລະກິເລດໄດ້ມາກເທົ່າໃດ ກໍຍິ່ງມີບຸນມາກເທົ່ານັ້ນແຫຼະ. ອັນນີ້ບຸນຢ່າງຕ່ຳໆ ຢ່າງປະຖົມ ຢ່າງຕົ້ນ ກໍຄືຄວາມສະຫງົບ. ບຸນຢ່າງລະຫວ່າງກາງກໍລະໄປທີ່ໂສດາ ສະກິດາຄາໄປທີ່ ບຸນຢ່າງສູງຄືບໍ່ຢາກໄດ້ຫຍັງເລີຍຕົວະ. ນັ້ນແຫຼະຈັ່ງເອີ້ນວ່າບຸນອີ່ຫຼີບາດນີ້. ຄືວ່ານັ້ນແຫຼະ ສຳຫຼວດຕົວເອງເດີ ໃຜກໍດີ. ຕັ້ງແຕ່ເກີດມາຈົນເທົ່າດຽວນີ້ ພວກເຈົ້າເຄີຍເຮັດອີ່ຫຍັງໂດຍບໍ່ຫວັງສິ່ງຕອບແທນບໍ່? ເຮັດນຳຄົນກໍຕາມ ເຮັດນຳສັດກໍຕາມ ນັ້ນແຫຼ້ວ ສຳຫຼວດຕົວເອງດີໆ. ຖ້າບໍ່ມີວັດພາເຮັດນີ້ ເອົ້າ ຈ້າງກໍບໍ່ຮູ້ຈັກຫຍັງນີ້ ແມ່ນບໍ່? ຖ້າບໍ່ມີພະພາເຮັດເດ້ ພິກສຸສົງກໍບໍ່ທັນວ່າ ຈັກບໍ່? ຍັງສັດຢູ່ ຈັກວ່າ ຍັງມີຄວາມເປັນສັດຢູ່ເດ້. ສັດແປວ່າຫຍັງ ຮູ້ຈັກບໍ່? ກໍແປວ່າຜູ້ຍຶດຕິດຖືໝັ້ນໃນຄວາມຢາກ ແລະ ຍຶດໃນສິ່ງທີ່ຕົວເອງຫວັງໄວ້ ຕັນຫາ ແລະ ອຸປາທານນັ້ນເອງ ນັ້ນແຫຼະເອີ້ນວ່າສັດ. ບໍ່ກ່ຽວກັບຊຸດປານໃດດອກ ແຕ່ວ່າຊຸດກໍອີກລະດັບໜຶ່ງນະ. ເອົາແລ້ວ ທຸກຄົນສຳຫຼວດຕົວເອງເດີ. ເວລາເຮົາເອົາໜໍ່ໄມ້ໄປໃຫ້ເຂົາ ຫຼື ເອົານັ້ນອັນນີ້ໄປໃຫ້ຄົນ ໃນຍາດພີ່ນ້ອງກະສັງ ມັນຍັງທວງບຸນຄຸນເນາະ. ຊິປາສາຫຍັງກັບເຮັດກັບຜູ້ອື່ນທີ່ບໍ່ແມ່ນຍາດເນາະ. ສ່ວນມາກກໍໃຫ້ໂດຍຄວາມລຳອຽງ ລຳອຽງວ່ານີ້ຄືຍາດ ແມ່ນບໍ່ຊັ້ນ? ຫຼືຄວາມພໍໃຈ ອັນນີ້ຄືຫຼານ ອັນນີ້ຄືຕະກຸນພໍ່ຕະກຸນແມ່. ລຳອຽງເພາະວ່ານີ້ຄືເພື່ອນ ລຳອຽງເພາະຮັກ ເລີຍເອົາໃຫ້ ກໍມີຄວາມຫວັງເດ້ລະ. ທົ່ວໄປຄືບໍ່ໃຫ້ໂລດເນາະ ຈັ່ງຊັ້ນແຫຼະ ກໍມີຄວາມຫວັງວ່າເຂົາຊິກັບມາຊ່ວຍເຫຼືອເຈົ້າຂອງເອງ. ຈັ່ງຊີ້ແມ່ນເອົາວັດຖຸສິ່ງຂອງໃຫ້ຄົນກໍເລີຍ ໃຫ້ຄົນທົ່ວໄປ ໂດຍຍາດເຈົ້າຂອງກໍຕາມ. ບາດນີ້ມາໃຫ້ໝູ່ພິກສຸສົງ ທ່ານພິກສຸສົງ ກໍຍັງຂໍແໝ. ນັ້ນແຫຼະຈຶ່ງບອກວ່າທຸກຄົນສຳຫຼວດຕົວເອງຄັກໆ. ພວກເຈົ້າເຄີຍເຮັດໂດຍບໍ່ຫວັງສິ່ງໃດຕອບແທນ ມີຢູ່ບໍ່ຫັ້ນນະ? ຈົນເທົ່າດຽວນີ້ແຫຼະ ຍັງແອບຄິດຢູ່ບໍ່? ເອົ້າ ແມ່ນບໍ່ລະ? ຕາຈຸ້ຍເຈົ້າຫວັງຢູ່ບໍ່ຊຸມື້ນີ້? ເຊົາເດ້ ບໍ່ຊັ້ນເຈົ້າກໍໄປເກີດນຳເຈົ້າຫວັງນັ້ນແຫຼະ ໄປເກີດນຳເຈົ້າຫວັງນັ້ນແຫຼະ. ຈິດຕິດທີ່ໄຫນ ໝາຍເຖິງວ່າຄິດເຖິງສິ່ງໃດທີ່ຕົວເອງປາດຖະໜາ ກໍຕົວນັ້ນແຫຼະຊິເປັນໂຕ ເອີ້ນວ່າສັດ ແປວ່າຜູ້ຂ້ອງຢູ່ ກ່ຽວຢູ່ ຍຶດຕິດຢູ່ ຍຶດຕິດກັບສິ່ງທີ່ເຈົ້າຢາກໄດ້. ເຂົ້າໃຈບໍ່ລະບາດ? ຈັ່ງຊັ້ນ ມັນເລີຍບໍ່ພົ້ນຈາກທຸກ ພົ້ນຈາກເກີດຈັກເທື່ອ. ຕ້ອງເຮັດແບບບໍ່ຕ້ອງໄປສົນໃຈວ່າໃຜຊິໄປຈັ່ງໃດດອກ. ແລະ ຈັ່ງວ່າພາທຸກໆຄົນເຮັດນີ້ ຫຼາຍໆຄົນທີ່ທານເຂົ້າມາແລ້ວນີ້ ຫຼວງພໍ່ເນັ້ນຢ້ຳສະເໝີ ຢ່າຂໍເດີ ຢ່າຂໍເດີນະ. ພວກເຈົ້າຊິບໍ່ຈັກເດ້ວ່າພວກເຈົ້າທຸກ ເພາະວ່າພວກເຈົ້າຂໍ ພວກເຈົ້າປາດຖະໜາ ພວກເຈົ້າວຽນວ່າຍຕາຍເກີດ ເພາະພວກເຈົ້າປາດຖະໜາ. ໜຶ່ງ ທານມາແລ້ວຂາດອອກເລີຍ. ສອງ ທານທີ່ໃຫ້ມານີ້ ເພິ່ນບໍ່ເກັບໄວ້ຢູ່ແລ້ວລະ. ສ້າງສິ່ງທີ່ມັນເປັນສາທາລະນະປະໂຫຍດ ສ້າງສິ່ງທີ່ມັນເປັນສາທາລະນະກຸສົນພ້ອມ. ເຂົ້າໃຈບໍ່ລະ? ບໍ່ຂໍ ບໍ່ຫວັງ ບໍ່ປາດຖະໜາ. ທັງບາດນີ້ຜົນທານນີ້ ເຫັນບໍ່ນີ້ ເກີດກາຍເປັນບຸນກຸສົນກຳດີໄປເລີຍ ເຫັນນີ້. ເພິ່ນພາເຮັດ ບາດນີ້ ຄືສ້າງຖະໜົນຫົນທາງນັ້ນ ຄືປູກຕົ້ນໄມ້ ປູກຕົ້ນໄມ້ເຮົານີ້ບໍ່ໄດ້ໃຊ້ຢາຂ້າມະແລງ ບໍ່ໄດ້ອີ່ຫຍັງທັງສິ້ນ ໂດຍທຳມະຊາດເລີຍ ແນ່ ເລີຍກາຍເປັນສົງເຄາະທັງຄົນແລະສັດເນາະ ທັງມະນຸດແລະອະມະນຸດພ້ອມ. ບາດນີ້ມັນມີກ່ຽວເນື່ອງເຂົ້າໄປ ທັງມະນຸດຄືທຸກໆຄົນຢູ່ດຽວນີ້ ອະມະນຸດກໍມົດດຳມົດແດງກໍວ່າໄປ ປວກກໍວ່າໄປ ມະແລງ ເພ້ຍເພີກໍວ່າໄປ. ແລະອະມະນຸດອີກປະເພດໜຶ່ງຄືພູມເທວະດາ ລຸກຂະເທວະດາ ເຂົ້າໃຈບໍ່ນີ້? ນັ້ນແຫຼ້ວ ຈັ່ງຊັ້ນ ເຂົາກໍຫາສະຖິດຢູ່ຄືກັນນັ້ນລະນາ ຊິໄປໃສນະ. ບາດນີ້ເລີຍເກີດກາຍເປັນອານິສົງ. ບາດນີ້ເຮົາຊິ ບາງທີການທຳມາຄ້າຂາຍຫຼືຫຍັງ ເລີຍເປັນອານິສົງ ແປວ່າອາລົມທີ່ເພິ່ງປາດຖະໜາ ອາລົມທີ່ພໍໃຈເດ້ ອານິສົງ. ແຕ່ວ່າບໍ່ໄດ້ຫວັງອານິສົງ ເພິ່ນນຳເຮັດໃຫ້ເລີຍ. ນັ້ນແຫຼະ ບໍ່ໄດ້ຫວັງອານິສົງ ທີ່ວ່າທານມາແລ້ວຢ່າຂໍເດີ ພວກເຈົ້າຢ່າທຳທານເພີ່ມທຸກ ທຳບຸນເພີ່ມບາບ ທານຕັດຂາດເລີຍ ທານຖິ້ມໄປເລີຍ. ບາດນີ້ອານິສົງໂຕນີ້ເພິ່ນເຮັດໃຫ້ ບາດນີ້ຂອງທານເລີຍເກີດກາຍເປັນອານິສົງ ທີ່ວ່າໄດ້ອາລົມທີ່ເພິ່ງພໍໃຈ ໄດ້ສິ່ງຂອງທີ່ເພິ່ງພໍໃຈ ໂດຍບໍ່ຮູ້ວ່າເຈົ້າຂອງປາດຖະໜາ. ເຂົ້າໃຈບໍ່ນີ້? ເຮັດບໍ່ຫວັງ ແຕ່ວ່າກັບໄດ້ ເຮັດຫວັງແຕ່ບໍ່ໄດ້ນາ. ເຮີ້ຍ ອະທິບາຍ ພາກັນເຂົ້າໃຈບໍ່? ຈັກໜ້ອຍກໍຮ້ອງໃສ່ຄົນອີກ ຈັ່ງຊັ້ນແຫຼະ. ພວກເຈົ້າຊິເດີນທາງໄປມາສະດວກ ເພາະອານິສົງການສ້າງຖະໜົນຫົນທາງ ບໍ່ຕິດຂັດໃນການເດີນທາງ ເຮັດອີ່ຫຍັງກໍສະດວກສະບາຍ ຄືໝາຍເຖິງວ່າເດີນທາງໄປພຸ້ນໄປພີ້ ແມ້ວ່າຄືຊິຕິດຂັດ ຢ່າງວ່າຕົກລົດຈັ່ງຊີ້ກໍມີຄົນຮັບໄປ ຫຼືລົດຮ້າງ ລົດເສຍຕອນກາງທາງກໍມີຄົນມາຊ່ອຍຢັນໄປສ້ອມໃຫ້ຈັ່ງຊີ້ນາ ຫຼືວ່າອານິສົງແຫ່ງການສ້າງຖະໜົນມັນກໍເປັນແບບນີ້ນະ ໄປເຖິງຈຸດໝາຍກໍວ່າໄປ ນັ້ນແຫຼະ. ບັດນີ້ປູກຂອງຢູ່ຂອງກິນ ຕົ້ນໄມ້ ນີ້ອານິສົງມະຫາສານ ອັນນີ້ຈັກວ່ານີ້ ອານິສົງທີ່ຫາປະມານບໍ່ໄດ້. ຄຳວ່າຫາປະມານບໍ່ໄດ້ ມັນມີໝ່ອງສຸດເດ້. ແມ່ນວ່າອາລົມພວກເຈົ້າຊິໄປເຮັດເກີດເປັນສັດ ພວກເຈົ້າກໍເປັນສັດ ມີຢູ່ມີກິນ ຊິວ່າຫຍັງກັບຄົນເນາະ ຄົນກໍມີຢູ່ມີກິນ ນັ້ນແຫຼະ. ເອີ້ນວ່າເຮົາຊິໄດ້ອາລົມທີ່ເພິ່ງປາດຖະໜາ ຄືຄວາມພໍໃຈ ໂດຍທີ່ເຮົາກໍບໍ່ຮູ້ວ່າມັນເກີດຈາກຫຍັງ ເກີດຈາກເຮົາບໍ່ຫວັງ. ບັດນີ້ວ່າຊິພິມໜັງສື ບັດນີ້ ເນີ້ຍ ທາງສະຕິທາງປັນຍາເດ້ ບັດນີ້ ຄືເຮົາພິມໜັງສືສວດມົນຈັ່ງຊີ້ ໜັງສືສວດມົນຄືຄຳສອນພະພຸດທະເຈົ້າເດ້ ເປັນການໃຫ້ສະຕິ ເປັນການໃຫ້ປັນຍາ ເປັນການບອກທາງໃຫ້ພົ້ນທຸກເດ້. ເນີ້ຍ ໜັງສືທຳມະເຮົາກໍເຮັດຢູ່ແລ້ວ ໜັງສືສວດມົນນັ້ນແຫຼະ ທີ່ພວກເຮົາສວດມົນທຳວັດນີ້ ການສ້າງຖະໜົນຫົນທາງເຮົາເຮັດຢູ່ແລ້ວເນາະ ການສ້າງກຸຕິ ແລະ ວິຫານ ເພື່ອຮອງຮັບບຸກຄົນທັງຫຼາຍ ຜູ້ຕົກທຸກໄດ້ຍາກ. ພວກເຈົ້າວ່າພວກເຈົ້າບໍ່ຕົກທຸກໄດ້ຍາກຫວາ? ຕົກທຸກໄດ້ຍາກແລ້ວຈັ່ງມານີ້ ແມ່ນບໍ່ລະ? ຖ້າບໍ່ເຫັນທຸກມັນກໍບໍ່ແລ່ນຫາທຳເດ້ ແມ່ນບໍ່? ຈັ່ງຊັ້ນຕົວະ ເຫັນທຸກຈຶ່ງແລ່ນຫາທຳ ເພື່ອຫາທາງຊິອອກຈາກທຸກນັ້ນເອງ ກໍເລີຍຕ້ອງມີສະຖານທີ່ຮອງຮັບ ຮຽກວ່າວິຫາລະທານກໍວ່າ ນັ້ນແຫຼະ. ພວກເຈົ້າກໍເປັນຄົນທີ່ມີທີ່ຢູ່ອາໄສ ໄດ້ມາໂດຍງ່າຍ ໂດຍສະດວກ ໂດຍບໍ່ໄດ້ຄັບແຄ້ນເຄືອງອີ່ຫຍັງລະ. ນີ້ຈະເອີ້ນວ່າອານິສົງ. ແຕ່ເຮົາບໍ່ຄ່ອຍເວົ້າເລື່ອງອານິສົງ ຊິໄດ້ນັ້ນຊິໄດ້ນີ້ ເພິ່ນເວົ້າລວມໃຫຍ່ໄວ້ໂລດ ເວົ້າແບບນີ້ໂລດ. ຄົນທີ່ສ້າງວິຫາລະທານຈັ່ງຊີ້ ແຕ່ວ່າບໍ່ໄດ້ຫວັງຜົນໃນທານ ກໍຈະໄດ້ໂດຍງ່າຍໆ. ມີຂີ້ດິນຂີ້ດອນຢູ່ ມີບ້ານຫຼາຍຫຼັງ ມີນັ້ນມີນີ້ເຫຼືອເຟືອ ຈົນບໍ່ຢາກໄດ້ ແຕ່ກັບໄດ້ ມັນເປັນຈັ່ງຊັ້ນ. ຊິໄປມາທາງນັ້ນທາງນີ້ສະດວກຈັ່ງຊີ້ ມີຄົນມາອຸດໜູນຈຸນເຈືອ ຫຼືໄດ້ລົດໄດ້ເຮືອມາໂດຍງ່າຍຈັ່ງຊີ້ ເດີນທາງໄປຫັ້ນໄປນີ້ກໍບໍ່ຂັດຂ້ອງ. ນີ້ຄືການສ້າງຖະໜົນຫົນທາງ ຈາກນັ້ນ ທີ່ຢູ່ອາໄສກໍຄືວິຫານ ຫຼືທໍລະນີສົງນີ້ເອງ ຈັ່ງຊັ້ນ. ບາດນີ້ການກ່ຽວກັບຢາຮັກສາໂລກຕ່າງໆ ເຮົາຊ່ອຍເຫຼືອຄົນເຈັບໄຂ້ໄດ້ປ່ວຍເດ້ ຄົນປ່ວຍຕິດຕຽງ ຫຼືຫຼາຍໆຢ່າງລະ ເຍອະແຍະໂພດ ຄືເຮັດເບິດທຸກຢ່າງເລີຍ ອັນໃດທີ່ມັນເປັນແບບສາທາລະນະເລີຍ ເຮັດເບິດ. ຄົນບໍ່ມີເຂົ້າກິນກໍເອົາໄປໃຫ້ ຈັ່ງຊັ້ນແຫຼະ. ຄົນບໍ່ມີເຂົ້າກິນ ຫຼືວ່າຖ້າມັນມີຂະໜົມນົມເນີຍອີ່ຫຍັງຫຼາຍຈັ່ງຊີ້ ເອົາໄປເປັນທານກັບເດັກນ້ອຍນັກຮຽນຈັ່ງຊີ້ ຫຼືບໍລິຈາກໃຫ້ສູ່ໂຮງຮຽນເລີຍລະ. ໂຮງຮຽນຂໍນັ້ນຂໍນີ້ມາກໍໃຫ້ໄປ ຂໍໄຟສະຫວ່າງກໍໃຫ້ໄປ ນັ້ນ ນີ້ທານໄຟສະຫວ່າງ. ບໍ່ແມ່ນທານໄຟແລ້ວຊິໄດ້ອັນປັນຍາດີເດ້. ພຸ້ນຕ້ອງໜັງສືທຳມະ ຫຼືສຶກສາທຳມະ ພຸ້ນເດ້ ຈັ່ງຊິເອີ້ນປັນຍາດີ ເຂົ້າໃຈບໍ່ລະ? ເຮົາສຶກສາດີແລ້ວ ເຮົາເຫັນຄຸນຄ່າເລິກເຊິ່ງໂດຍທຳ ເຂົ້າໃຈລະອຽດແຈ່ມແຈ້ງ. ເອະ ຈັ່ງໃດຄົນຊິຮູ້ຄວາມຮູ້ອັນນີ້ນໍ? ກໍໄປຫາໜັງສືແບບນີ້ແຫຼະ ໄປທານຕໍ່ ເຂົ້າໃຈບໍ່ນີ້? ບໍ່ແມ່ນວ່າ ເອີ ຢາກມີປັນຍາ ກູສ້າງພະໄຕປິດົກກັນນາເນາະ. ຄືໄປຊື້ມາເຈົ້າຂອງກໍບໍ່ຮູ້ຄວາມໝາຍ ກໍໄດ້ແຄ່ເຈົ້າກໍໄດ້ວັດຖຸ ຈັກວ່າ ແຕ່ວ່າເຈົ້າບໍ່ໄດ້ເນື້ອໃນມັນ. ຟັງດີໆເດ້ ເຈົ້າບໍ່ໄດ້ເນື້ອໃນມັນເດ້. ບໍ່ແມ່ນໄປຊື້ ໄປເອົາຊື້ນີ້ມາຕູ້ໜຶ່ງ ຕຶບ ວ່າເຈົ້າຂອງມີປັນຍາແລ້ວ ຍັງ ເຈົ້າຂອງຮູ້ແຈ້ງໃນຫັ້ນສາກ່ອນ ຈັ່ງ ເອີຍ ເຮັດຈັ່ງໃດມັນຊິແຜ່ກະຈາຍໄປນໍ? ນີ້ຕ່າງຫາກຈັ່ງຊິເປັນປັນຍາ ແລະເພີ່ມເສີມເຕີມປັນຍາຍິ່ງໆ ຈັກບໍ່ລະ? ບໍ່ຊັ້ນຜູ້ໃດວ່າແຕ່ມີເງິນກໍຊື້ໄດ້ເບິດຕົວະ ກໍເຮັດໄດ້ເບິດຕົວະ. ປຽບທຽບງ່າຍໆ ຄືພະຜູ້ເພິ່ນໄປຝຶກຫັດປະຕິບັດຕົນເອງ ໃນປ່າໃນເຂົາອອກມາແລ້ວ ຮູ້ແຈ້ງເຫັນຈິງອອກມາແລ້ວ ໂອ້ຍ ອັນນີ້ຂອງຈິງ ອັນນີ້ຂອງປອມ ອັນນີ້ເປັນແບບນີ້ແບບນີ້ ຢາກໃຫ້ຄົນພົ້ນທຸກຈິງໆ ຕາມທີ່ຕົວເອງໄປຮູ້ໄປເຫັນມາ ເຫັນບໍ່ຊັ້ນ? ເພິ່ນກໍທ່ຽວເຝົ້າສັ່ງສອນສະແດງ ບອກແນະແນວທາງໃຫ້ແບບນີ້ແຫຼະ ເຂົ້າໃຈບໍ່ລະ? ນີ້ມັນຈັ່ງເສີມຕື່ມໄປ ນັ້ນແຫຼະ ເຂົາຍັງວ່າປັນຍາມັນເອົາໃຫ້ກັນບໍ່ໄດ້ ເຈົ້າຂອງຕ້ອງຝຶກຝົນດ້ວຍຕົນເອງ. ເມື່ອໄດ້ປັນຍາແລ້ວ ສະຕິປັນຍາແລ້ວ ເຮັດຈັ່ງໃດຜູ້ອື່ນຊິໄດ້ນໍ? ກໍຈັ່ງມາເປັນຄູຜູ້ຝຶກໃຫ້ສອນໃຫ້ ບໍ່ແມ່ນວ່າຄົນບໍ່ຮູ້ໜັງສືມັນກໍຊື້ໄດ້ ຖ້າມັນມີເງິນເນາະ ຊື້ມາເລີຍ ພະໄຕປິດົກຊຸດນັ້ນຊຸດນີ້ ເອົາໄປຖວາຍ ກູໄດ້ປັນຍາແລ້ວ ມັນບໍ່ແມ່ນແບບນັ້ນ. ເຮົາຕ້ອງມີທາງ ເຮົາຕ້ອງຮູ້ຈັກ ບໍ່ແມ່ນຟັງສືບຕໍ່ກັນມາວ່າ ໂອ້ຍ ພະສາລີບຸດເພິ່ນສ້າງພະໄຕປິດົກເດ້ ເພິ່ນຈັ່ງມີປັນຍາ ແມ່ນບໍ່? ຈັ່ງຊັ້ນເດ້ ມັນບໍ່ແມ່ນເດ້ ເພິ່ນຮູ້ ເພິ່ນຮູ້ເລິກເຊິ່ງ ເອີ ເຮັດຈັ່ງໃດຊິເປັນປະໂຫຍດຕໍ່ໄປນໍນີ້ ເພິ່ນກໍຮູ້ເນື້ອໃນໃນໜັງສືນັ້ນພ້ອມ ເພິ່ນຈັ່ງສ້າງ ແມ່ນບໍ່? ບໍ່ແມ່ນຕັ້ງສ້າງ ກໍດີຢູ່ຢ່າງໜຶ່ງ ພວກເຈົ້າໄດ້ວັດຖຸຊື່ໆ ໄດ້ວັດຖຸ ພວກເຈົ້າບໍ່ອຶດໜັງສື ແຕ່ວ່າພວກເຈົ້າບໍ່ຮູ້ຄວາມໃນໜັງສື ຈັ່ງຊັ້ນແຫຼະ. ຫຼາຍຄົນເປັນແນວນັ້ນດຽວນີ້ເນາະ. ໜັງສືສວດມົນພະຫົງມະຫາກາ ໜັງສືເມດຕາໃຫຍ່ ຫຼວງປູ່ຈະລັນເພິ່ນເຮັດເນາະ ເພິ່ນຮູ້ເນື້ອໃນມັນແຮງພໍແຮງກໍເດ້ ເພິ່ນຈັ່ງຢາກໃຫ້ຄົນຮູ້ແຈກໄປເນາະ. ແຕ່ບາງຄົນບັດນີ້ເຂົາວ່າ ຫ້ວຍ ກູມີເງິນເທື່ອໜ້ານີ້ ສັ່ງເອົາໜ້າ ແລ້ວກໍໄປຖວາຍວັດນັ້ນວັດນັ້ນວັດນັ້ນ ເຈົ້າຂອງກໍຍັງທ່ອງບໍ່ໄດ້ ເຈົ້າຂອງກໍຍັງບໍ່ຮູ້ຈັກຫຍັງເນາະ. ພວກເຈົ້າກໍໄດ້ໜັງສືນັ້ນແຫຼະ ພວກເຈົ້າກໍໄດ້ ແຕ່ວ່າພວກເຈົ້າບໍ່ໄດ້ເນື້ອໃນ ບໍ່ໄດ້ໃຈ ຈັກບໍ່? ບໍ່ໄດ້ໃຈຕົນ ເພາະພວກເຈົ້າບໍ່ຝຶກຫັດ ບໍ່ສຶກສາໃນຕົນເອງ ຈັ່ງຊັ້ນ. ຖ້າຢາກຕາຍທີ່ກໍທັງພາກັນຖວາຍຫຼອດໄຟຕົວະ ບັດນີ້ ໃຫ້ຄວາມສະຫວ່າງທາງຫຼອດໄຟຕົວະເນາະ ມັນກໍຕາທິບຕົວະ. ຖ້າຢາກໄດ້ປັນຍາດີ ກໍຕ້ອງສຶກສາພະທຳລະອຽດແຈ່ມແຈ້ງດີແລ້ວ ແມ່ນຊິລະບໍ່ໄດ້ກໍຊ່າງ ແຕ່ວ່າເປັນຜູ້ບອກທາງໄດ້ ເຂົ້າໃຈບໍ່ລະ? ເໝືອນກັນກັບພະອານົນ ເພິ່ນກໍມີລູກສິດເປັນພະອະລະຫັນຫຼາຍເດ້ລະເນາະ ເພິ່ນກໍບໍ່ໄດ້ເປັນອະລະຫັນ ເພິ່ນຍັງສອນໄດ້. ໂອ້ຍ ຫຼາຍໂພດດອກ. ຈັ່ງຫຼວງພໍ່ອີ່ຫຍັງ ທີ່ເຂົາເຈົ້າວ່າເຖນໄປລານເປົ່າ ລູກສິດເປັນອະລະຫັນກໍຫຼາຍ ເນນກໍເປັນອະລະຫັນ ລູກສິດເພິ່ນເດ້ລະ. ແຕ່ຕົວເອງລະບໍ່ທັນໄດ້ ຈັກວ່າລະ ມັນນັ້ນກໍມີເດ້. ນັ້ນແຫຼະ ເໝືອນກັນກັບພວກເຈົ້າໄດ້ທານໜັງສື ແຕ່ວ່າພວກເຈົ້າບໍ່ໄດ້ເນື້ອໃນໃນໜັງສືນະ ຈັ່ງຊັ້ນ. ກໍເລີຍຢາກ ໃນຕຳລາວ່າ ເອົາປະທີບ ຈຸດຕະກຽງ ຫຼື ທານແສງສະຫວ່າງກໍໄດ້ຕາທິບ ອາດຈະແມ່ນນະ. ແຕ່ຖ້າໄດ້ປັນຍາກໍ ພວກເຈົ້າຕ້ອງສຶກສາເນື້ອໃນມັນສາກ່ອນເດ້ ບໍ່ແມ່ນຊື້ໜັງສືໄປເລີຍ. ເໝືອນກັບພວກເຈົ້າບໍ່ອຶດໜັງສືນັ້ນແຫຼະ ແຕ່ບໍ່ຮຽນໜັງສືນະ. ເວົ້າເປັນຕາງົງເນາະ. ຄວາມຈິງເປັນຈັ່ງຊີ້ອີ່ຫຼີເດີ ຄວາມຈິງມັນນັ້ນນະ. ຜູ້ເພິ່ນຮູ້ແຈ້ງແຕກສານອອກມາດີແລ້ວ ບອກທາງໄດ້ ແຕ່ວ່າກູລະບໍ່ທັນໄດ້. ໂອ້ ເຮັດຈັ່ງໃດຊິມີປະໂຫຍດນະ? ຜູ້ເຂົາມີປັນຍາຍິ່ງໆ ລະໄດ້ກວ່າເຮົາຕ້ອງມີຈັ່ງຊີ້ ຈັ່ງນັ້ນລະ ມັນຈັ່ງເພີ່ມປັນຍາໃຫ້ຕົວເອງໄປລະໃນຂັ້ນຕໍ່ໄປ ເຂົ້າໃຈບໍ່ລະ? ບໍ່ແມ່ນໄດ້ຍິນແຕ່ເຂົາວ່າ ວ້າຍ ຜູ້ໃດຈັກມີສະຕິປັນຍາຖວາຍໜັງສືທຳມະເດີ. ຫຼາຍໂພດແນວໝູ່ນີ້ ມົນພິທີມາເປັນປຶກເປັນປຶກ ແຕ່ສວດໄດ້ຈັກບົດບໍ່ບຸໃນຫັ້ນ ແປໄດ້ຈັກບົດບໍ່ບຸໃນຫັ້ນເນາະ. ນັ້ນແຫຼະ ສຳຫຼວດຕົວເອງເດີ ລະຫວ່າງບຸນກັບບາບ ອັນໃດມັນມາກວ່າກັນ? ເອົາ ບໍ່ຮູ້ຈັກບຸນກັບບາບດອກ ຕ້ອງລະຫວ່າງ ການທຳປະໂຫຍດເພື່ອຜູ້ອື່ນໂດຍບໍ່ຫວັງສິ່ງໃດຕອບແທນ ກັບການຫາກິນສະເພາະຕົວເອງ ຫຼືການທຳອະໄລກໍຊ່າງ ມີແຕ່ຄວາມຫວັງສິ່ງຕອບແທນນີ້ ເອົາໄປທຽບກັນເດີ ສອງຢ່າງນີ້ ອັນໃດມາກ ອັນໃດໜ້ອຍ. ວ້າຍ ວ່າຢາກ ອັນເຫັນແກ່ຕົວນີ້ ຫາຢູ່ຫາກິນສະເພາະເຈົ້າຂອງ ຢາກໄດ້ ຢາກດີ ຢາກມີ ຢາກເປັນ ບໍ່ວ່າຈະເຮັດຫຍັງກໍຊ່າງ ແມ້ກະທັ່ງວ່າຄຳວ່າທຳບຸນນຳທານ ຍັງຂໍ ຍັງປາດຖະໜານັ້ນນີ້ ໄປທາງຮູບ ລົດ ກິ່ນ ສຽງ ໄປທາງຄວາມຢາກໄດ້ດີມີເປັນນັ້ນແຫຼະ 100% ກໍແລ້ວກັນນາເນາະ. ບັດນີ້ເຮັດໂດຍບໍ່ຕ້ອງຫວັງສິ່ງໃດຕອບແທນ ບະ ຢາກວ່າລົບ ບໍ່ມີເລີຍນະ ແມ່ນບໍ່ລະ? ຈິງໆເດີ ອັນນີ້ເດີ ນັ້ນແຫຼະ ຟັງເອົາໃຫ້ມັນດີ ໃຫ້ມັນເປັນ ຄືພໍ່ເລັກແມ່ນ້ອຍ ເຫັນບໍ່ເນາະ? ເດືອດຮ້ອນແລ້ວບາດນີ້ ຕິງແລ້ວ ໄປທານຫັ້ນໄປທານນີ້ ໄປສ້າງນັ້ນໄປສ້າງນີ້ ໂອ້ຍ ສ້າງເອົາ ສ້າງເອົາ ເບິດເທົ່າໃດລ້ານເນາະ. ແຕ່ຂໍຢາກລວຍເດ້ບາດນີ້ ຂໍຄວາມລ່ຳລວຍ ຂໍຄວາມຢູ່ສຸກສະບາຍສະດວກ ຈັ່ງຊັ້ນຈັ່ງຊີ້ ໃຫ້ມີລູກຄ້າມາຊື້ຂອງເນາະ. ບໍ່ແຄ່ນັ້ນເດ້ ໄປຊື້ນາງກວັກ ໄປຊື້ອັນກຸມານທອງ ອ່າງອີ່ຫຍັງທີ່ເຂົາປັ້ນຮູບງູມາໄວ້ ມີລູກແກ້ວ ແລ້ວເຮັດນ້ຳພຸ້ງອອກ ສາລະພັດ. ບໍ່ແຄ່ນັ້ນ ຈະຊື້ນ້ຳຂຽວ ນ້ຳແດງ ນ້ຳແຮ່ເຂົ້າໄປຫາມັນອີກ. ບໍ່ແຄ່ນັ້ນ ຕ້ອງມີພວງມະລິດອກໄມ້ ອັນນັ້ນອັນນີ້ເຂົ້າໄປອີກ ດຽວກໍຜ້າຂຽວ ຜ້າແດງ ຜ້າແຮ່ເຂົ້າໄປອີກ ສາລະພັດ. ເບິ່ງດູນັ້ນນະ ຈັ່ງຊັ້ນແລ້ວ ທຸກກວ່າເກົ່າອີກ ບໍ່ມີຜູ້ໃດມາຊື້ເນາະ ເຂົາຂິວຄວັນທູບ ກັບໄປຄາເສຍເວລາແຕ່ອັນບູຊາອັນນັ້ນແຫຼະ ອັນກຳລັງຈຸດທູບຢູ່ຫັ້ນແຫຼະເນາະ. ຈັ່ງຊັ້ນແຫຼະ ປາດຖະໜາຈະຂາຍດີ ຂາຍລວຍ ຂາຍເດັ່ນ ທຸກເຂົາ ທຸກເຂົາເດ້. ຢ້ານແຕ່ບໍ່ໄດ້ບຸນ ຈັ່ງອັນວັດນັ້ນວັດນີ້ມາຂໍໃຫ້ເຂົາ ຈົນເປັນໜີ້ກັນ ນີ້ທຳມະດາຕິ? ແມ່ນບໍ່ຊັ້ນ? ທາງໝ່ອງອື່ນເປັນເທົ່າໃດລ້ານ ບັດມາທານນຳເຮົາ 200 ຕ່າງກັນບໍ່ລະ? ມັນວາງຈິດເປັນເດ້ບາດນີ້ ມັນຄົນລະຢ່າງກັນເດ້ບາດນີ້ ຈັ່ງຄ່ອຍລະອອກ ບໍ່ຢາກໄດ້ຈຶ່ງໄດ້ ຖ້າຢາກໄດ້ບໍ່ໄດ້ ຕ່າງກັນ. ໄປນະຄອນຄືກັນນັ້ນແຫຼະ ເຈົ້າວ່າເຈົ້າຊິລອດຕິ? ພຸ້ນແລ່ນໄປສະກົນ ແລ່ນໄປອຸບົນອຸດອນໄປ ຢ້ານແຕ່ບໍ່ໄດ້ບຸນ ໄປເຝົ້າເຂົາຊິເອົາບຸນໃຫ້ເນາະ. ຂໍຕະພຶດຕະພື ຂໍນຳຜີພະຍານາກ ຂໍເທົ່າໃດລ້ານຄືກັນເດ້ນັ້ນກໍເລີຍ ບັດມາເຮົານັ້ນ 200 ຄືກັນ. ຈັ່ງຊັ້ນແຫຼ້ວ ຄ້າຂາຍໄປຄ້າຂາຍມາ ຢ້ານແຕ່ບໍ່ໄດ້ຫຼາຍ ເປັນໜີ້ຊ້ຳ ໜັກກວ່າເກົ່າອີກ. ມັນເປັນຈັ່ງໃດຊັ້ນ? ຊັ້ນຕົວະ ບັກອັນນັ້ນມັນຂາຍກ໋ວຍຕຽວ ມັນຢູ່ສຸດຊອຍຊ້ຳ. ເຖິງມັນບໍ່ກະວ່າມັນຊິ ມັນບໍ່ຢາກໄດ້ ບັກມຶງຊົງຊານໂລດເດີວ່າ ມຶງເຮັດໄປເຖີວ່າ. ມັນກໍຂາຍໄດ້ ມັນຈະອອກລົດຊ້ຳ ບໍ່ມີອີ່ຫຍັງເດ້ ຮູ້ຈັກບໍ່ນີ້? ມັນເລີຍມີ ອັນພວກວ່າເຈົ້າຂອງມີ ຕ້ອງຢາກມີ ແລ່ນໄປເຮັດນັ້ນເຮັດນີ້ ວ່າແຕ່ເຂົາບອກ ເຂົາຊິຕົວະໄປເຮັດຫຍັງກໍໄປເຮັດ. ເຂົາຊິຕົວະເອົາປູນເອົາເຫຼັກໄປປັ້ນນາກ ເຫັນບໍ່ນັ້ນ? ທຸກກວ່າເກົ່າ ສົມນ້ຳໜ້າບໍ່ບາດນີ້? ເປັນໜີ້ພ້ອມ ຢາກໄດ້ຫຼາຍ ຜູ້ຢາກໄດ້ຫຼາຍເປັນໜີ້ເນາະ. ພວກບໍ່ຢາກໄດ້ກັບມີຂຶ້ນມາເດ້. ນັ້ນແຫຼະ ທຳບຸນກໍບໍ່ແມ່ນບຸນ. ອັນນີ້ວາງຈິດໃໝ່ເດີ ຜູ້ໃດຟັງຢູ່ທາງບ້ານກໍເລີຍ ຢູ່ໃນນີ້ກໍຊ່າງ ວາງຄວາມເຫັນຊະ. ທານບໍ່ຕ້ອງໄປຂໍຫຍັງ ບໍ່ຕ້ອງໄປປາດຖະໜາສິ່ງໃດດອກ. ຢ່າງຖ້າຊິປາດຖະໜາມີຢູ່ສິ່ງດຽວ ຮຽກວ່າອະທິຖານບາລະມີ ຕັ້ງຈິດມຸ່ງໝັ້ນສູ່ຈຸດໝາຍ ຄືນິບພານຊາດນີ້ເທົ່ານັ້ນ. ຖ້າພວກເຈົ້າບໍ່ຕັ້ງໃຈໃນຊາດນີ້ ຊາດໃດພວກເຈົ້າຊິຕັ້ງ? ຍິ່ງປະເພດວ່າຂໍພົບພະສີອານໃນອະນາຄົດຕະການໂນ້ນ ໂອ້ຍ ມຶງຢ່າຫວັງ ຫວັງຊິໄດ້ພົບ ຢ່າຫວັງ ວ່າຊັ້ນ. ແຕ່ແມ່ນພົບກໍຕອນເປັນໝາເນາະ ເປັນໝາບໍ ເປັນໄກ່ບໍ ເປັນເປັດ ເປັນແມງມຸມ ເປັນແມງປ່ອງ ເປັນຂີ້ເຂັບ ເປັນແມງງອດໄປລະ ເປັນຂີ້ຄືໄປແລ້ວ ພວກນີ້ ຢາກວ່າລະ ມີປະໂຫຍດຫຍັງເອົາ ຖ້າໄດ້ພົບແບບນັ້ນນະ? ບໍ່ໄດ້ມີເດີ. ມັນບໍ່ໄດ້ເທດດູຊຸມື້ຄືເຮົາເດ້ 5000 ປີຍັງເທດເທື່ອໜຶ່ງເດ້ນັ້ນນະ. ບໍ່ໄດ້ຟັງຢ້ຳໆແບບນີ້ເດ້. ອັນນີ້ດ່າຊຸມື້ເອົາໂລດ. ມື້ລະສອງເທື່ອສາມເທື່ອ ຫຼືເບິດມື້ຫັ້ນແຫຼະ ຈະວ່າໄດ້ລອຍໜີຂຶ້ນມາ. ນັ້ນແຫຼະ ພວກຄຳວ່າອະນາຄົດຕະການໂນ້ນເທີນນີ້ ບໍ່ເຫັນຈັກເທື່ອ. ຄືເຮົາວ່າມື້ອື່ນນັ້ນແຫຼະ ຖ້າຮອດມື້ອື່ນແລ້ວກໍເປັນມື້ອື່ນໄປເລີຍເດ້. ດຽວພ່ງນີ້ເຈີກັນ ມັນໄປຮອດມື້ນີ້ແລ້ວ ມັນກໍເປັນດຽວພ່ງນີ້ເຈີກັນນັ້ນນະ. ແຕ່ວ່າພາສາອັນກາງ ກໍເລີຍບໍ່ເຖິງພ່ງນີ້ຈັກເທື່ອ. ຄືມື້ອື່ນກໍບໍ່ເຖິງຈັກເທື່ອເໝືອນກັນ. ອະທິຖານ ຂໍຜົນທານບຸນກຸສົນກຳດີນີ້ ຈົ່ງເປັນປັດໄຈຂ້າພະເຈົ້າເຖິງພະນິບພານໃນຊາດ ໃນປັດຈຸບັນຊາດນີ້ດ້ວຍເຖີດ. ແຄ່ນີ້ກໍພໍແລ້ວ ຕັ້ງໄວ້ປັດຈຸບັນເລີຍ ແລ້ວກໍວາງຄວາມຫວັງຕົງນັ້ນອອກ ແລ້ວເຮັດໄປເລື້ອຍ. ທານກໍບໍ່ຂໍຫຍັງ ບໍ່ອັນໃດເລີຍ. ນັ້ນແລ້ວ ຈັ່ງຊັ້ນເດ້ ມັນຊິເປັນໄປ. ຊ່ອຍເຫຼືອຜູ້ໃດກໍຊ່າງ ບາດນີ້ ບໍ່ໄດ້ກ່ຽວກັບຍາດ ຫຼື ໄມ່ໃຊ່ຍາດ ສະເໝີພາກກັນເບິດ ເທົ່າທີ່ມີ ເທົ່າທີ່ທຳໄດ້. ນັ້ນແຫຼະ ທີ່ພາທຸກຄົນເຮັດຢູ່ນີ້ ພວກເຈົ້າບໍ່ໄດ້ຮູ້ຈັກເດ້ວ່າ ຄົນບໍ່ຮູ້ຈັກກູກໍໄດ້ໃຫ້ທານເຂົາ. ທານຫຍັງ? ບາງທີຄົນເຈັບໄຂ້ໄດ້ປ່ວຍ ເຮົາກໍໃຫ້ເງິນໝັ້ງ ພັກຮັກສາໝັ້ງ. ຄົນບໍ່ມີຢູ່ບໍ່ມີກິນ ເຮົາກໍເອົາເຂົ້າໃຫ້ ເອົາເງິນໃຫ້ ຫຼືວ່າເອົາອາຫານໃຫ້. ນັ້ນແຫຼະທານແບບເຈົ້າບໍ່ຮູ້ຈັກເລີຍວ່າຜູ້ນັ້ນເປັນໃຜ ແມ່ນບໍ່ລະ? ພວກເຈົ້າເລີຍບໍ່ຫວັງ. ເໝືອນກັນກັບພວກເຈົ້າສາດນ້ຳຖິ້ມລົງໄປໃນຂະຫຍະຍັກເຍື້ອ ຫຼື ຂີ້ສີກ ນ້ຳຄລຳ ຂີ້ສີກ ຈັ່ງຊັ້ນ ໄດ້ບຸນກວ່າອີກ. ພວກເຈົ້າສະຫງົບ ພວກເຈົ້າບໍ່ຮູ້ວ່າພວກເຈົ້າໄດ້ ຮູ້ຈັກບໍ່? ແຕ່ວ່າເວລາໄປຫັ້ນມານີ້ ພວກເຈົ້າຮັ່ງໄດ້ຫັ້ນນາ ອານິສົງມັນຮັ່ງມີໃນຫັ້ນ ແຕ່ວ່າບໍ່ຮູ້ອານິສົງ ເພາະວ່າມັນບໍ່ອອກຈາກເຈົ້າຂອງ ເພິ່ນພາເຮັດ ເພິ່ນເຮັດໃຫ້ນາ. ແຕ່ເຈົ້າຂອງເຮັດເອງ ມັນຈະຂໍໂລດເນາະ. ດຽວນີ້ຍັງ ຂະໜາດຟັງແລ້ວ ມັນຍັງອອກມາຢູ່ເດ້ ແຕ່ລະບາງຄົນກໍເລີຍເນາະ. ໂອ້ຍ ຢາກວ່າແທບທຸກຄົນຊະໄປ ບໍ່ຕ້ອງວ່າບາງດອກ. ຂະໜາດຟັງຢູ່ດຽວນີ້ກໍ ໂອ້ຍ ຂໍແລ້ວ ວ່າເດ້. ຄືພໍ່ເລັກແມ່ນ້ອຍນັ້ນແຫຼະເນາະ ຂະໜາດນີ້ຍັງຂໍຢູ່ເດ້. ມັນຊິນ ເຫັນບໍ່ຫັ້ນ ຈັ່ງຄິດໄດ້ທີຫຼັງເດ້ ແລ້ວໄປນາ. ຈັ່ງຊັ້ນແລ້ວ ທານກໍສາມາດເຖິງນິບພານໄດ້ເໝືອນກັນ. ທານໂດຍບໍ່ຫວັງຜົນໃນທານ ບໍ່ມີຈິດພົວພັນຜົນໃນທານ ບໍ່ມຸ່ງການສັງສົມໃນຄວາມຢາກໄດ້ ຢາກດີ ຢາກມີ ຢາກເປັນ ຈາກມັນ ສະຫຼະຈາຄະອອກ ແລ້ວກໍບໍ່ຕ້ອງໄປກຳນົດກົດເກນວ່າໃຫ້ເພິ່ນໃຊ້ຄ່າຫຍັງອີກ. ພວກຊ່ອຍຫຼວງພໍ່ຄ່ານ້ຳຄ່າໄຟກ່ອນ ຈັ່ງຊີ້ແໝ. ໂອ້ຍ ຍັງມາກຳນົດຢູ່ ມັນກໍບໍ່ຂາດຄືເກົ່າຕົວນັ້ນນະ. ຈັ່ງຊັ້ນກໍທານໄປເລີຍ ບໍ່ຕ້ອງໄປຫວັງຜົນໃນທານ ບໍ່ມີຈິດພົວພັນຜົນໃນທານ ບໍ່ມຸ່ງການສັງສົມໃນຄວາມຢາກໄດ້ຢາກເປັນໃດໆທັງສິ້ນ. ນີ້ມັນຂາດອອກແລ້ວ ເຮັດດູເຂົ້າ ດູເຂົ້າ ດູເຂົ້າ ມັນກໍເກີດຄວາມເຄີຍຊິນ ຈິດກໍບໍ່ມີໝ່ອງຕັ້ງ ຄືບໍ່ໄປຄິດເຖິງແນວຢາກໄດ້ ຢາກດີ ຢາກມີ ຢາກເປັນ ຈັກວ່າ ມັນບໍ່ໄປຄິດເຖິງວ່າຢາກໄດ້ບ້ານຫຼັງໃຫຍ່ ຢາກລວຍ ຢາກມີລົດ ຢາກຍົດຖາບັນດາສັກ ຢາກມີອຳນາດ. ມັນຂາດອອກ ຂາດອອກເລື້ອຍໆ ເລື້ອຍໆ. ບາດນີ້ຍິ່ງເຮົາມາປະກອບກັບການຟັງທຳນີ້ ຟັງທຳ ເຮົາກໍເຂົ້າໃຈວິທີວາງຈິດເປັນແລ້ວ ແຖມຊ້ຳເຮົາຍັງມາພາວະນາອີກ ຊົງຊານເປັນອີກ ມັນຊິໄປໃສວະນະ? ເຂົາວ່າມັນຊິໄປໃສ ໝາຍເຖິງນິບພານເດ້ນີ້. ບໍ່ແມ່ນນັ້ນເດ້. ນັ້ນແຫຼ້ວ ມັນຊິໄປໃສ? ພວກນີ້ທານຂາດ ຂາດ ຂາດຕະຫຼອດ. ຄວາມຄິດຂອງເຮົາບໍ່ໄປຕັ້ງຄວາມຫວັງໄວ້ວ່າໄດ້ນັ້ນເປັນນີ້ ຈັກບໍ່? ຖືວ່າເຮົາຕາຍບໍ່ຄິດເຖິງຫຍັງກໍຊ່າງ ຢ່າງຕ່ຳໆ ຄວາມທາງວາງຈິດເປັນກາງ. ຄຳວ່າກາງ ຄືບໍ່ຄິດເຖິງຄວາມໄດ້ ຄວາມດີ ຄວາມມີ ຄວາມເປັນ ຄືມັນເປັນກາງ ມັນເປັນອຸເບກຂາໄດ້ວາງຕອນນີ້. ແມ່ນວ່າຊິເປັນອາລົມອຸເບກຂາກໍຊ່າງ ຢ່າງໜ້ອຍໆໄປເກີດໃນພົມມະໂລກ ປະລິສັດຊາ ຈັກວ່ານີ້. ຕາຍຈາກປະລິສັດຊາແລ້ວ ຂະຫຍັບຂຶ້ນບົນເລີຍເດ້ນີ້ ໄປສຸດທາວາດເລີຍ ອະນາຄາມີເລີຍ. ຄົນບໍ່ຢາກໄດ້ເດ້ ມັນຈັ່ງທານແບບນີ້ເປັນ ຈັກວ່າລະ. ນັ້ນແຫຼະ ຈາກອະນາຄາມີແລ້ວ ຈັ່ງຊິວ່າ ບາດນີ້ຈັ່ງຊິວ່າ ພວກເຈົ້າຊິໄດ້ໃນລະຫວ່າງທ່າມກາງເບິດອາຍຸ ຫຼືຄ່ອຍໆເລື່ອນຂຶ້ນໄປ ເປັນອຸປະຫັດຈະປະລິນິບພາຢີ ອຸທັງຄະໂຕໂສ ສົມຊີສີຊີວິຕາ ຈັ່ງຊີ້ວ່າໄປ. ບໍ່ຈັກຫຍັງດອກວ່າ ຈັກຊິເວົ້າເຮັດຫຍັງແນວເນາະ. ຢູ່ໃນໜັງສືນີ້ພາກັນທ່ອງແປ ພາກັນແປເບິ່ງຢູ່ບໍ່? ພວກອະນາຄາມີຫ້າຊັ້ນນະ ພາກັນອ່ານຄຳແປບໍ່? ຢູ່ໃນທຳມະຈັກຫັ້ນແໝ. ອະນາຄາມີຫ້າ ສຸດທາວາດຫ້ານັ້ນນະ ອຸປະຫັດຈະ ປະນິບພາຢີ ສົມສີສີ ຊີວິຕັງ ນີ້ ອຸທັງຄະໂຕໂສ ນີ້ ແປວ່າຈັ່ງໃດຈັ່ງໃດ. ບາງຄົນກໍໄດ້ນິບພານລະຫວ່າງທ່າມກາງ ທີ່ອາຍຸແຫ່ງກັບ ອາຍຸແຫ່ງນັ້ນຍັງໄມ່ໝົດ. ບາງຄົນກໍໄດ້ຄ່ອຍໆເລື່ອນຂັ້ນ ຈາກສຸທັດສາ ສຸທັດສີ ຂຶ້ນໄປຈົນເຖິງອາການິກາ ແລ້ວເຂົ້າສູ່ພະນິບພານ ຈັ່ງຊີ້ແໝ. ມັນມີຢູ່ເດ້ລະ ຄຳແປນັ້ນນະເດີ ຈັ່ງຊັ້ນແຫຼະ. ຊິກ່າວໄປໃຫຍ່ກັບທີ່ວ່າ ທານກໍໄມ່ຫວັງຜົນໃນທານ ໄມ່ມີຈິດຜູກພັນໃນຜົນຂອງທານ ໄມ່ມຸ່ງການສັ່ງສົມ ໄມ່ມີຄວາມຢາກໄດ້ຫຍັງ ປະກອບແລ້ວກັບການຟັງທຳ ສຸດຕະມະຍະປັນຍາໄດ້ເກີດຂຶ້ນແລ້ວ ຮູ້ແຈ້ງເຫັນຈິງຕາມຄວາມຈິງແລ້ວ ເຫຼືອແຕ່ເຄື່ອງຢູ່ ຄືການພາວະນາ ເປັນວິທີຫາເຄື່ອງຢູ່ຂອງໃຈ ຫາເຄື່ອງຢູ່ຂອງຄວາມຮູ້ສຶກເຮົາ ຫາທີ່ຢູ່ແຫ່ງຈິດ ເພື່ອໃຫ້ຈິດຕັ້ງໝັ້ນ ເປັນອາລົມອັນເປັນໜຶ່ງ ເຂົ້າໃຈບໍ່ນີ້? ນີ້ມັນຄົບແລ້ວເດ້ນີ້ ແຕ່ພາເຮັດມານີ້ ເອີ້ນວ່າທານ ນີ້ກໍບໍ່ໄດ້ຫວັງແລ້ວ. ເວລາໃດກໍຊ່າງ ທີ່ເຮົາເຂົ້າສູ່ການພາວະນາ ໝາຍເຖິງຈັບລົມຫາຍໃຈ ຫຼື ຊົງຊານໄດ້ ສີນເກີດພ້ອມ ເຂົ້າໃຈບໍ່ນີ້? ປັນຍາກໍເກີດພ້ອມຢູ່ໃນຫັ້ນ ຈັກວ່າລະ ແລະ ທຳໃຫ້ບ່ອຍ ທຳໃຫ້ມາກ ທຳໃຫ້ຊິນ ມັນກໍເຫັນຄວາມເປັນໄປຂອງສິ່ງທັງຫຼາຍທັງປວງ ມີຄວາມເກີດຂຶ້ນເປັນທຳມະດາ ບໍ່ຈີລັງຢັ້ງຢືນດອກ ໄຫຼສູ່ຄວາມແຕກດັບເອງດອກ. ນັ້ນແຫຼະ ມັນກໍເປັນສຸດຕະມະຍະປັນຍາ. ນີ້ຄືຄຳວ່າສຸດຕະ ຄືການໄດ້ຍິນໄດ້ຟັງທີ່ເພິ່ນສະແດງນັ້ນແຫຼະ. ສຸດຕະມະຍະ ກໍເປັນພິຈາລະນາໃຈຂອງເຈົ້າຂອງເອງ. ປັນຍາ ເມື່ອການໄດ້ຍິນໄດ້ຟັງເປັນເຫດໃຫ້ເກີດການຄິດພິຈາລະນາປຽບທຽບ ເອີ້ນວ່າສຸດຕະມະຍະນີ້ ປຽບທຽບ ຈັກວ່ານະ ປັນຍາ ບັດນີ້ ອໍ ແບບນີ້ນີ້ເອງ ມັນກໍວາງຂອງມັນນັ້ນແຫຼະ. ນັ້ນແຫຼະ ທານກໍບໍ່ຫວັງ ການໄດ້ຍິນໄດ້ຟັງ ເກີດການປຽບທຽບ ຮູ້ແຈ້ງເຫັນຈິງຕາມຄວາມເປັນຈິງດີແລ້ວ ເຫຼືອແຕ່ວ່າເຮັດຈັ່ງໃດນໍ ກູຈັ່ງຊິເຮັດໄດ້ ເຮັດຈັ່ງໃດນໍ ກູຈັ່ງຊິລະງັບດັບຄວາມຄິດອັນນີ້ໄດ້ ຈຶ່ງມີການພາວະນາເຂົ້າມານີ້ເອງ. ນັ້ນແຫຼະ ຄົບສູດເບິດແລ້ວເດ້ນີ້. ກໍຊິວ່າບາລະມີ 10 ກໍລວມລົງໃນລົມຫາຍໃຈ ທານ ຫຼືວ່າສີນ ສະມາທິ ປັນຍາ ກໍລວມລົງໃນຫາຍໃຈ ສິນຫຍັງກໍຊ່າງ. ນັ້ນແຫຼະ ຖ້າຊິເວົ້າເລື່ອງຫົວໃຈຂອງສິນຈິງໆນັ້ນນະ ກໍຄືການໄມ່ມີຄວາມຄິດ ຈັກບໍ່ ບໍ່ຄິດບຽດບຽນທຳຮ້າຍໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ຕະຫຼອດທັງມະນຸດ ແລະ ອະມະນຸດ. ຕອນນັ້ນພວກເຈົ້າບໍ່ຄິດເດ້ ທີ່ພວກເຈົ້າຢູ່ກັບລົມຫາຍໃຈ ອັນວ່າຊິໄປຂ້າໃຜ ຮັກໃຜ ຊັງໃຜ ແມ່ນບໍ່? ກໍນັ້ນແລ້ວ ບອກວ່ານີ້ເປັນຂອງງ່າຍທີ່ສຸດແລ້ວ ລົມຫາຍໃຈເປັນຫົນທາງ ເປັນຖານໃຫຍ່ຢູ່ແລ້ວ ລົມຫາຍໃຈນັ້ນເປັນທີໜຶ່ງຢູ່ແລ້ວ. ຖ້າເຮົາຊົງຈັບລົມຫາຍໃຈແລ້ວ ອຸນາໂລມມັນກໍເກີດ ເພາະວ່າພວກເຮົານີ້ໃຊ້ວິທີລັດເອົາ. ຜູ້ໃດເຮັດຈັ່ງຊີ້ໄດ້ ມັນອະນາຄາມີພຸ້ນເດ້ ຈັກບໍ່ລະ? ຢ່າໄປເຖາະ ເປັນຄາຫຼືບໍ່ຄາກໍເລີຍ ເຮັດໄປເຖາະ. ແຕ່ວ່າຄືຊິສຸດຍອດໃນວິທີວ່າສັ້ນແລ້ວງ່າຍແລ້ວນະ ສັ້ນແລ້ວງ່າຍແລ້ວ. ຄຳວ່າງ່າຍນີ້ຄືເຮັດກໍງ່າຍ ໂດຍບໍ່ຕ້ອງໄປອາໄສສະຖານທີ່ຢູ່ໃສ ໂດຍບໍ່ຕ້ອງໄປອາໄສເວລາໃດອີກ. ງ່າຍເພາະວ່າຫຍັງ? ພຽງແຄ່ເຮົາຄິດເຖິງມັນ ເຖິງລົມຫາຍໃຈປຶບ ແນ່ ງ່າຍແລ້ວ. ບໍ່ເລືອກການສະຖານທີ່ ບໍ່ເລືອກເວລາ ແມ່ນບໍ່? ເຮັດໄດ້ເລີຍເດ້ລະ ຂຶ້ນຢູ່ກັບສະຕິຂອງເຈົ້າຂອງເອງ. ເມື່ອຟັງເຂົ້າໃຈດີແລ້ວ ຝຶກຫັດປະຕິບັດແລ້ວ ໂຕເອງຜູ້ເປັນຜູ້ເຮັດເອງນະ ກໍຊິຮູ້ແຈ້ງໃນໂຕເອງດອກ. ເອ ຕອນກູຢູ່ໃນອຸນາໂລມນີ້ ເນິບໆຢູ່ນີ້ນະ ມັນຄືສະບາຍແທ້ແນ່. ກໍປຽບທຽບເອົາເອງນັ້ນລະເວີຍ. ກູບໍ່ໄດ້ໄປເລົາຮ້ອນກັງວົນ ກູບໍ່ຢາກໄປຂ້າໃຜ ຮັກໃຜ ຊັງໃຜເດ້ນີ້ຕົວະ. ຖ້າອອກຈາກຈຸດອຸນາໂລມໄປແລ້ວ ໄປແລ້ວ ໄປກັງວົນເລື່ອງນັ້ນເລື່ອງນີ້ແລ້ວ ແມ່ນບໍ່ລະ? ຈັ່ງຊັ້ນແລ້ວ ເລີຍບອກວ່າເປັນວິທີທີ່ສະດວກທີ່ສຸດແລ້ວ ງ່າຍທີ່ສຸດແລ້ວ ບໍ່ມີອີ່ຫຍັງຊິຍິ່ງກວ່ານີ້ອີກດອກ. ແລ້ວຄວາມຄິດຂອງຄົນນີ້ ບໍ່ມີໃຜບັງຄັບໃຜໄດ້ເດ້ ມີແຕ່ໂຕເອງເທົ່ານັ້ນເດ້ ທີ່ໃຊ້ການບັງຄັບຕົນເອງ ແລ້ວກໍເອົາຄວາມຄິດບັງຄັບຄວາມຄິດ ມັນຍັງລຶກລ້ຳເຂົ້າໄປວ່າບັງຄັບບໍ່ໄດ້ອີກ ຈັກບໍ່ນີ້? ບັງຄັບວ່າມຶງຢ່າຄິດນີ້ ກໍມາຄິດຢູ່ນັ້ນແຫຼະ ວ່າມຶງຢ່າຄິດນັ້ນແຫຼະ ຄວາມຄິດ ຈັກບໍ່? ສະນັ້ນ ເພິ່ນຈຶ່ງເອົາລົມຫາຍໃຈເຮົາເອງ ລົມໃນຕົວເອງ ເປັນເຄື່ອງຫຼໍ່ ເຄື່ອງຫຼອກ ເຄື່ອງລວງ ລວງບໍ່ໃຫ້ຄວາມຄິດໄປຫາຜູ້ອື່ນ ໃຫ້ຄວາມຄິດນີ້ຄິດເຂົ້າມາຫາຕົວເອງ ຄືຄິດຮູ້ສຶກໂຕໃນລົມນີ້ແຫຼະ. ນັ້ນແຫຼະ ຄວາມຄິດລະງັບຄວາມຄິດບໍ່ໄດ້ ເຂົ້າໃຈບໍ່ລະ? ແຕ່ວ່າກໍຕ້ອງອາໄສຄວາມຄິດ ກໍຄິດເຖິງລົມນີ້ເດ້ ລົມນຽນເຂົ້າ ນຽນເຂົ້າ ມັນກໍລືມເລື່ອງລາວຕ່າງໆເກົ່າໆຫັ້ນຕົວະ. ມັນກໍລືມເລື່ອງລາວເກົ່າໆ ມັນກໍບໍ່ຄິດຫຍັງ. ເອົາໄປມາກໍຈິດຕັ້ງໝັ້ນ ເກີດເປັນຈຸດອຸນາໂລມຂຶ້ນມາ ຫຼືອາການປີຕິນີ້ແຫຼະ ຈຸດອຸນາໂລມກໍດີຂຶ້ນມາ. ແລ້ວວິທີພາວະນາຂອງເຮົາກໍເປັນວິທີທີ່ມືນຕາ ເໝາະສົມກັບເບິດທຸກຄົນ. ແລະອານາປານະສະຕິນີ້ບໍ່ໄດ້ເລືອກຈະລິດນິໄສ. ຈັກຊິເວົ້າໃຫ້ມັນຟຸ້ງເຮັດຫຍັງ ຈະລິດຫົກ ແມ່ນບໍ່? ບໍ່ຫາແຕ່ໄປເລືອກກຳມະຖານອັນໃດທີ່ວ່າຕ້ອງເໝາະສົມກັບຢ່າງນັ້ນ ບໍ່ ເອົາລົມໂລດ. ສ່ວນມາກເຂົາເຈົ້າກໍເອົາລົມຫາຍໃຈນີ້ແຫຼະ ມັນປາບໄດ້ເບິດທຸກຢ່າງນັ້ນລະ ລົມຫາຍໃຈນັ້ນລະ. ຖ້າເກີດກໍເກີດນຳລົມໄດ້ໃຫຍ່ຂຶ້ນມາກໍເລີຍເນາະ ລອງມາກິນລົມເບິ່ງແໝ. ເອົາຈັກ 10 ນາທີນີ້ນາ ເວັ້ນໄວ້ແຕ່ພວກເຂົ້າຊານເດ້. ພວກນັ້ນເຂົາບໍ່ຫາຍໃຈດອກ ພວກນັ້ນຫາຍໃຈເທື່ອດຽວ ໂດນໆ ຈັ່ງຫາຍໃຈອີກເທື່ອໜຶ່ງ ມັນເປັນເອົາເອງດອກພວກນັ້ນ. ຈັກຊິເວົ້າໄປຫຍັງດອກ. ນັ້ນແຫຼະ ວິທີກໍງ່າຍ ທຳໄດ້ຕະຫຼອດ ຂຶ້ນຢູ່ກັບໂຕເຮົາເອງ. ບໍ່ມີຜູ້ໃດບັງຄັບຄວາມຄິດໃຜໄດ້ ແມ້ກະທັ່ງຄວາມຄິດຕົວເອງກໍຍັງບັງຄັບຄວາມຄິດຕົວເອງບໍ່ໄດ້ເດີ. ມີແຕ່ໃຊ້ກຸສະໂລບາຍລວງໃຫ້ມັນຄິດກັບລົມ ເຂົ້າໃຈບໍ່ລະບາດ? ມາແລ້ວ ເມື່ອຢູ່ນີ້ແລ້ວ ການຊົງຊານຈະເລີນຊານເກີດຈິດຕັ້ງໝັ້ນເປັນສະມາທິ. ເມື່ອຈິດຕັ້ງໝັ້ນເປັນສະມາທິແລ້ວ ປັດສະຕິມັນຜ່ອນຄາຍໂດຍໂຕຂອງມັນເອງ. ມັນຜ່ອນຄາຍໂດຍໂຕຂອງມັນເອງ ເພາະວ່າເຮົາສ້າງເຫດ ເຫດຄືລົມນີ້ ເຫດຄືອຸນາໂລມນີ້. ເມື່ອສ້າງເຫດດີແລ້ວ ຜົນກໍມາເອງດອກ ຈັ່ງຊັ້ນ. ຈັ່ງວ່າໃຫ້ແຕ່ລະຄົນຝຶກຫັດຕົນເອງເດ້ ບໍ່ມີຜູ້ໃດເຮັດໃຫ້ໃຜໄດ້ເດີ ແນວນີ້ເດີ. ເຈົ້າຂອງເຮັດເອົາເອງ. ຜົວກັບເມຍກໍເຮັດໃຫ້ກັນບໍ່ໄດ້ດອກ. ລູກກັບພໍ່ແມ່ກໍເຮັດໃຫ້ກັນບໍ່ໄດ້ ຕົວເອງເຮັດເອງລ້ວນໆ ແຫຼະ. ຕວດສອບຕົວເອງບາດນີ້ ລະລຶກເບິ່ງລະຫວ່າງຄວາມດີກັບຄວາມເລວ. ເອົ້າ ລະຫວ່າງສິ່ງທີ່ເປັນປະໂຫຍດຕໍ່ຜູ້ອື່ນ ໂດຍບໍ່ຫວັງສິ່ງໃດຕອບແທນ ກັບລະຫວ່າງສິ່ງທີ່ເປັນປະໂຫຍດກັບຕົວເອງ ບໍ່ວ່າຊິເຮັດຫຍັງກໍຊ່າງ ເພື່ອຕົວເອງ ເພື່ອຕົວເອງ ອັນໃດມາກກວ່າກັນ? ແຕ່ວ່າບຸນກັບບາບມັນບໍ່ເຂົ້າໃຈຫຍັງດອກ. ຄົນຊຸມື້ມັນບໍ່ຈັກບຸນຈັກບາບ ຮູ້ຈັກຕັ້ງແຕ່ວ່າອັນໃດກູໄດ້ນັ້ນ ບຸນກູ ບາລະມີກູ ເຂົ້າໃຈບໍ່ລະ? ຄົນລວຍໆ ຄົນມີເງິນ ຄົນມີອຳນາດ ເຂົາວ່າບາລະມີໂລດເດ້. ບາລະມີພໍ່ ບາລະມີແມ່ ບໍ່ແນວນັ້ນນະ ຈັກບໍ່ລະ? ແນວຂ້າເຈົ້າຂອງເດ້ ໃຊ້ອຳນາດໄປໃນທາງທີ່ຜິດນະ. ເວລາຕົກອັບມັນໜັກກວ່າໝູ່ຊ້ຳເດ້ນັ້ນນະ ຊົດໃຊ້ເຂົາເທົ່າໃດ. ນັ້ນແຫຼະ ຈະຄິດວ່າມີອຳນາດຍົດຖາບັນດາສັກ ຊິເອີ້ນບາລະມີເດ້ ບໍ່ແມ່ນເດີ. ບາລະມີແປວ່າກຳລັງໃຈທີ່ສະຫຼະເພື່ອຜູ້ອື່ນໄດ້ເດ້ ຈັ່ງຊິເປັນໄປໄດ້. ບາລະມີຄືການເສຍສະຫຼະອອກ ມັນໃຊ້ສັບຜິດ ຄືເຮົາທຳບຸນນັ້ນແຫຼະ. ມີແຕ່ວ່າທຳບຸນ ທຳບຸນ ຂໍຕະພຶດຕະພືທຳບຸນຫາແມ່ມຶງບໍເນາະ. ຖ້າເວົ້າຈັ່ງຊີ້ມັນກໍບໍ່ຄຽດ ມັນກໍບໍ່ຈັກວ່າອາລົມເຈົ້າຂອງເປັນໃດ. ຄົນມານຳອັນເວົ້າບໍ່ມ່ວນກໍຫຼາຍຢູ່ເດ້ເນາະ. ເວລາຄຽດມັນກໍຄືບໍ່ຄິດເບິ່ງແດ່ ມຶງຄຽດໃຫ້ເຂົາເຮັດຫຍັງເນາະ. ຜູ້ໃດເປັນຜູ້ຄຽດເນາະ? ໃຜລະ? ກໍເຈົ້າຂອງຕົວະ ເພິ່ນເວົ້າເສີຍຢູ່ ຊັ້ນແຫຼະ. ຈັ່ງວ່າທຽບເບິ່ງວ່າເຈົ້າຂອງທຳເພື່ອຜູ້ອື່ນກັບທຳເພື່ອຕົວເອງ ອັນໃດມາກກວ່າກັນ? ພວກເຈົ້າໄປປູກໝາກຫຸ່ງ ໄປປູກໝາກມ່ວງຢູ່ທີ່ເຈົ້າຂອງນາເຈົ້າຂອງ ຫວງວ່າຊັ້ນເນາະ. ພວກເຈົ້າປູກຢູ່ນີ້ບໍ່ຫວງເດ້ ແລ້ວແຕ່ມຶງຊິເປັນເດ້ ແມ່ນຂອງກູ ເຂົ້າໃຈບໍ່? ມັນບໍ່ແມ່ນຂອງກູ. ສ່ວນໄປປູກນຳໄຮ່ນຳນາຂອງກູ ເຂົ້າໃຈບໍ່ລະ? ບາດນີ້ເອົາ ຕັ້ງແຕ່ເກີດມາ ສົມມຸດວ່າເຫັນໝາກມ່ວງຕົ້ນນັ້ນ ພໍດີໄດ້ຮັບມໍລະດົກເນາະ ໝາກມ່ວງຕົ້ນນັ້ນກໍຈັກໃຜປູກລະ ມາເຫັນເລີຍກໍຍັງຂອງກູເດ້ນັ້ນ ເຈົ້າຂອງບໍ່ໄດ້ປູກກໍດີເນາະ ແມ່ນບໍ່ລະ? ໜໍ່ໄມ້ເຕັມຢູ່ຈັ່ງຊີ້ ໜໍ່ໄມ້ກູໂລດເດ້ ຈັກໃຜປູກ ຈັ່ງຊັ້ນແລ້ວ ມັນຊິຕາຍນຳຂອງກູນັ້ນແຫຼະ ທ່ຽວເກີດທ່ຽວຕາຍຢູ່ນີ້ ຮູ້ຈັກບໍ່ລະ? ລອງບໍ່ມີຂອງກູຈັກອັນຈັກຢ່າງດູ ມັນຊິເອົາຫຍັງມາເກີດດຽວນີ້? ນັ້ນແຫຼະ ເຮັດອີ່ຫຍັງກໍຂອງກູ ເຮັດອີ່ຫຍັງກໍຂອງກູ ແຕ່ຖ້າເຮັດຢູ່ວັດບໍ່ຂອງກູເດ້ ໝາກຈົກງາມໆກໍເອົາຖິ້ມໄດ້ ບາດນີ້ຖ້າຂອງກູ ໝາກຈົກຫ້ຽນໆ ໂອ້ ແພງຢູ່ວ່າຊັ້ນ ໄປຊູນຫີນກໍໄດ້ ໂອ້ຍ ເອົາມາເບິ່ງໂລດ ຝົນໂລດເນາະ. ລອງຂອງວັດເບິ່ງດູບາດ ຂອງວັດກັບຂອງຫຼວງເດີ ບໍ່ໄດ້ສົນໃຈ ເຄື່ອງຕັດຫຍ້າປາດຕຳເປັງ ເປັງໄປເລີຍເດ້ ບິນຫັກ ຫຶ ບໍ່ທົນ ຂາຍດອກ ສາດຖິ້ມຊື້ໃໝ່ ນັ້ນບໍ່ເປັນຂອງກູ ຈັກວ່າລະ ມັນເລີຍບໍ່ຫວງ ມັນເລີຍບໍ່ຫວງ ມັນເລີຍບໍ່ທຸກ ຖ້າອັນໃດຂອງກູລອງເບິ່ງແໝ ແຕ່ວ່າຕັດຫຍັງແຂງແລ້ວແຂງອີກເດ້ ຢ້ານແຕ່ໄປຖືກເຫຼັກ ຢ້ານໄປແຕ່ຖືກຫີນເນາະ ອີ່ຫຼີແລ້ວນັ້ນແຫຼະຂອງກູ ຮູ້ຈັກບໍ່ນັ້ນ ພວກເຈົ້າຍຶດຢູ່ໃນອັນພວກເຈົ້າກຳລັງເຮັດ ບາດນີ້ໝາກຈົກກໍຄືກັນ ໝາກຈົກຫຼວງຫຼືໝາກຈົກວັດ ຊັດໄປເລີຍ ແລ້ວແຕ່ມັນກໍໄດ້ງັດເອົາຈົນດ້າມຫັກພຸ້ນ ແມ່ນບໍ່ລະ? ງັດເອົາຈົນມັນບິນພຸ້ນ ອີ່ຫຼີນີ້ແລ້ວ ກໍບໍ່ແມ່ນຂອງກູ ມັນເລີຍບໍ່ຫວງ ມັນເລີຍບໍ່ແບກ ມັນເລີຍບໍ່ທຸກ ຖ້າອັນໃດຂອງກູລະ ໂອ້ຍ ໝາກຈົກເພິ່ນກໍຫ້ຽນກັບເຈີຍແລ້ວ ຢາກວ່າ ມັນເຈີຍແລ້ວ ດ້າມກໍຂີ້ຫຼາຍ ຂີ້ຫຼາຍ ຍັງແພງຂະໜາດນັ້ນ ແຕ່ຂອງເພິ່ນທີ່ມັນບໍ່ແມ່ນທີ່ເນາະ ອີ່ຫຼີນີ້ແຫຼະ ມີດກໍຖິ້ມສະນ້ຳປາພຸ້ນ ຊື້ມາໃໝ່ໆນັ້ນແຫຼະ ກໍມັນບໍ່ແມ່ນຂອງກູ ມັນເລີຍລືມ ຖ້າຂອງກູບໍ່ລືມກໍແລ້ວກັນ ຂາດປານໃດຫຼືຮ້າງປານໃດກໍນຳຫາຢູ່ວ່າຊັ້ນ ສົມມຸດວ່າເຂົາຢືມໄປ ເຈົ້າຂອງຟັນບິນບານໄວ້ກໍຕາມເດີ ເຂົາໄປຟັນເຄືອໄມ້ຈອດຂາດມາ ອັນນັ້ນ ຂ້ອຍເອົາມາຄືນແລ້ວເດີ ເອົາວາງໄວ້ຫັ້ນ ເອົາໄວ້ຫັ້ນລະເນາະ ດຶງມາເບິ່ງ ແມ່ເອີຍ ບິນເບິດຂອງກູ ແມ່ນບໍ່ລະ? ເອີຍ ຮູ້ນຳກູບໍ່ໃຫ້ແມ່ງຢືມອີກດອກ ວ່າເດ້ ຕັ້ງແຕ່ເຈົ້າຂອງຟັນບິນບານໄວ້ແລ້ວເດ້ນັ້ນ ເປັນຊັ້ນອີ່ຫຼີ ແນ່ນອນ ລ້ານເປີເຊັນຢູ່ແລ້ວ ອີ່ຫຼີນີ້ແຫຼະ ເປັນຫຍັງຊິບໍ່ແມ່ນເດີ ແຕ່ຂອງເພິ່ນນີ້ ເອີຍ ຫວງແພງວ່າຊັ້ນ ສົມນ້ຳໜ້າ ຖ້າວ່າມັນເກີດຕາຍ ເກີດຕາຍຢູ່ນີ້ແຫຼະເນາະ ຖ້າອັນໃດບໍ່ແມ່ນຂອງກູ ມັນບໍ່ຫ່ວງເດ້ ຖ້າເຂົາຖາມ ຈັກແລ້ວບໍ່ໄດ້ເອົາໄປເດ້ຫຼານ ບໍ່ແມ່ນຜູ້ນັ້ນບໍ ຜູ້ນີ້ບໍ ຜູ້ໂຍນຄວາມຜິດໄປລະ ຖ້າຂອງກູເບິ່ງດູ ມຶງນັ້ນແຫຼະເອົາໄປລະ ຢ້ຳກັນວ່າຊັ້ນ ຈົນຜິດກັນ ຂ້າກັນນຳຂອງກູນັ້ນແຫຼະ ວ່າຊັ້ນ ທີ່ວ່າ ພວກນີ້ຝາກຊີວິດໄວ້ນຳອັນໝາກຈົກຮ້າງໆ ບານໆ ບິນໆ ນີ້ແຫຼະ ໝາກຈົກພໍ່ ບາງຄົນກໍຕາຍເພາະຫວງບັກຫຸ່ງພໍ່ ຕາຍເພາະຫວງບັກມ່ວງກະດັນເນາະ ຫວງໜໍ່ໄມ້ຈັ່ງຊີ້ກໍມີເດ້ ອັນໃດຂອງກູ ເອົາ ທາງລອງເບິ່ງແມ້ ມັນບໍ່ທຸກໂລດເນາະ ອັນໃດຖ້າບໍ່ເປັນຂອງກູບໍ່ທຸກເດ້ ແມ່ນບໍ່ລະ? ມີຜູ້ໃດວ່າບໍ່ແມ່ນ? ເອົາ ສະມາທານ.